ཚོགས་པ་ཡིན་ན་བཞུགས་སྟེ་ཡོད་མཁན་ནི་ཚོགས་མི་ཕོ་མོ་རྒན་གཞོན་ཚང་མ་ལ་ཡ་ཇུ་ལེ་ཞུ་ཡིན། བཀྲ་ཤིས་བདེ་ལེགས་ཞུ་ཡིན། དེ་ནས་དེ་རིང་ང་ཏང་ཉི་མ་13པའོ། ང་ཏང་ཤ་ཆེ་སེ་ཆོས་པོ་རྒྱལ་སྲས་ལག་ལེན་སོ་བདུན་མའི་ནང་ནས་ཡང་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་ཞུ་མཁན་པོ། དེ་རིང་ང་ཏང་ཆ་ཤས་སེ་ཨི་ཟུག་སོང་། དེ་ནས་དེའུ་ཡང་ཉི་མ་ཉི་མ་ཨི་ཟུག་ཤོ་ལོ་ཀ་རེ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 ་ང་ཏང་ཆ་ཟ་ནས་དེ་ཉི་མ་ཉི་མ་ད་ཡོ་ག་ཡོ་ག་ཡོ་ག་ལེབ་ཨིན་ཅིག་གི་ཨེ་ནས་ཁ་ཐོག་གི་ང་ཏང་བུད་ཨིན་ཡོད་མཁན་ནི་ཉམས་ལེན་ཀུན་བརྗེད་ད་མ་མཛད་ད། ཡང་ཡང་ཅིག་ཁ་ཐོག་ནས་ཁ་འདོན་ལ་མཛད་ཐུབ་ན་ཁ་འདོན་ལ་མཛད་ཅེས་པོ་དང་ཁ་འདོན་ལ་མཛད་མ་ཐུབ་ན་ཡང་དེ་ནས་ཡང་ཡང་ཁ་ཐོག་ཀུན་སིལ་ཏེ་ཁ་ཐོག་ཀུན་སིལ་ཏེ་ཁ་ཐོག་ཀུན་སིལ་མ་སིལ་ན་ཡང་ང་ཏང་བརྗེད་ཆ་ཅེས་སེ་དེ་ཟུག་ཨིན་ནོག་ལེ། དེ་ནས་མ་ནས་བརྗེད་ད་མ་ནས་མ་མཛད་ད་དེ་ནས་ཁ་ཐོག་ཀུན་ཡང་སིལ་ལེ་སིལ་ལེ་མཛད་དགོས་ཤེས་པོ་མ་ནས་ཁག་ཅན་ཁོ་རང་མ་ནས་ཁག་ཅན་ན་ནས་ཁག་ཅན་གྱུར་ཏེ་ཡོད་ནོག། དེ་ནས་ང་ཏང་ཉམས་ལེན་ནས་རྒྱལ་སྲས་ལག་ལེན་སོ་བདུན་མའི་ང་ཏང་ཤོ་ལོ་ཀ་གསུམ་པ་ད་དང་པོ་ད་མཆོད་པར་བརྗོད་པ་ཞུ་མཁན་པོ་སོང་། གཉིས་པ་ངས་ཨི་ཟུག་ཞིག་བརྩམས་ཅེས་ཨིན་ཟེར་མཁན་པོ་སོང་། ཤོ་ལོ་ཀ་གཉིས་པའོ། ཡང་ན་ཚིགས་བཅད་གཉིས་པའོ། ཚིགས་བཅད་གསུམ་པའོ་ང་ཏང་ཉན་སེམས་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་ན་མཉམ་པོ་ད་བདེན་པ་རང་ད་དེ་ཉམས་ལེན་པོ་ཉེ་ཞ་རང་ད་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཡུ་ཐོབ་སྟེ། དེ་ནས་འཇིག་རྟེན་ནི་བྱ་བ་རྐྱང་རྐྱང་ཨི་གན་ཊ་24ཚང་མ་འཇིག་རྟེན་ནི་བྱ་བ་རྐྱང་རྐྱང་ན་མགོ་འཁོར་ཏེ་མ་བཞུགས་ས་དེ་བདེན་པ་ཁོ་རང་ཨི་ཙོགས་སེ་ནང་པའི་ཆོས་ཉན་ས་ཡོད་མཁན་ནི་ཚོགས་པ་གུན་ནི་ནང་བཞུགས་པ་མཛད་དེ་ཚོགས་པ་གུན་ནི་ནང་ཡང་ང་ཏང་ཨ་བོ་ཡོང་བ་བགྲོ་གླེང་མཛད་ཅེས་དང་ཡང་མང་པོ་ཞིག་ནས་ཡང་ཆོས་མ་ཆོས་སི་སྐོར་དང་དེ་ཟུག་གི་ནང་གསན་བསམ་མཛད་མཁན་ཚང་མ་ལ་རྗེས་སུ་ཡི་རང་ཞུ་ཡིན། ད་དེ་ཉེ་རང་ཉམས་ལེན་པོའང་དེ་ན་ཨིན་ཚུགས་བདེན་པ་ཁོ་རང་རྒྱལ་སྲས་ལག་ལེན་སོ་བདུན་ད་37ནི་ནང་ནས་ལག་ལེན་དང་པོ་ཉན་སེམས་སྒོམ་པ་རྒྱལ་སྲས་ལག་ལེན་ཟེར་ཏེ་ཆོས་ཉན་ཅེས། ཉན་མཁན་ནི་དོན་པོ་རང་ར་སེམས་མ་ཡང་ཡང་བསམ་ཅེས་དེ་ནས་བསམ་བསམ་སེ་བསམ་སེ་དེ་ནས་རྟིང་མ་ཞིག་ཐ་ནས་བྱ་དེ་ད་དེ་ན་འོ་ད་ད་ནི་ཚུགས་ལ་བསམ་ན་མཉམ་པོ་དེ་ནས་ཉི་མ་གཅིག་དེ་ནས་ཕངས་ཏེ་མ་བོར་ར་དེ་ནས་ཡང་ཡང་སྒོམ་ཅེས་ད་སེམས་མ་སྒོམ་ཅེས་ཨི་ཟུག་ཞིག་ཨིན་དྲག་ཧ་ལ་ཨི་ཟུག་ཞིག་ཨིན་དྲག་ཧ་ལ་བསམ་སྟེ་དེའུ། དེ་ནས་ང་ཏང་དོན་དག་པོ་སེམས་མི་ནང་སྒོམ་མ་ལ་ཨེ་ནས་ང་ཏང་ཚིག་པོ་ཡོད་ན་དེ་ནས་ང་ཏང་གད་པོ་འགྲུལ་མ་ཉན་མཁན་ནི་གད་པོ་ཨེ་ནས་མ་བཀྲུ་བ་བརྟེན་ཏེ་འགྲུལ་ཉན་ན་ཙོགས་ལ་དོན་དག་པོ་སེམས་མི་ནང་སྒོམ་ཅེས་ལ་ང་ཏང་ཚིག་ག་མ་ཁ་མེད་བརྟེན་དགོས་ས་ནོག། ཚིག་ག་བརྟེན་ན་དེ་ནས་ང་ཏང་ཚིག་ལ་སེམས་མི་ནང་རྒྱལ་ལ་བཅོས་ཏེ་རྒྱལ་མ་རྒྱལ་ལ་ཡང་ན་དེ་བརྗེད་མ་བརྗེད་ད་ཡང་ན་གཅིག་ན་གཅིག་བུད་དེ་མ་ཆ་དེ་ནས་སེམས་མི་ནང་བསམ་ཅེས་དང་སྒོམ་ཅེས་པོ་ཡོང་ང་ནོག། ཤོད་པ་སང་ཚིག་པོ་ཡང་ཁག་ཅན་མཛད་དེ། བུ་ཏིག་ཙ་པིག་ཞིག་ཁྱེར་ན་བུ་ཏིག་པའི་ཐོག་ནས་ཡང་ཅིག་ཚིག་པོ་ལོ་ཨ་དེ་ཡ་ཆ་རུ་བ་དེ་ནས་ལོ་ཨ་ལོ་ཐོག་ཨ་ཅིག་སྐྱོར་ཅེས་ཆ་རུ་བ་ལྟས་ཏེ། དེ་ཟུག་ཙ་ལོ་ཐོག་ཨ་སྐྱོར་ཅེས་པོ་ཁ་ཏ་ཉི་མ་གཅིག་ནང་གཉིས་ལ་མ་ཡོང་ཉི་མ་ཉི་མའི་དེ་ང་ཏང་ཚིག་བཞི་བཞི་ཆ་མཁན་པོ་ཉི་མ་ཉི་མ་ཡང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 ་སིལ་ཏེ་དེ་སོ་ཐོག་ཨ་ཐུགས་བསམ་མང་ཉུང་ཞིག་སལ་ཏེ། དེ་ཟུག་མཛད་ན་དེ་ནས་ཚིག་པོ་ཀུ་ལེ་ཀུ་ལེ་ང་ཏང་སེམས་མི་ནང་ལོ་ཐོག་ག་ཡང་ཅིག་ཀི་ཏབ་མ་ལྟ་ལོ་ཐོག་ག་སྐྱོར་ཅེས་ཆ་ནོག། དེ་ཟུག་ཆ་ན་དེ་ནས་བདེན་པ་ཁོ་རང་ཐོ་རེ་རྒྱ་གར་རྡོ་རྗེ་གདན་མཇལ་ལ་ཆ་སྐྱོད་ད་ཟ་ནས་ཡང་དེ་མ་ན་ན་ཆེན་ཨེ་ཟུག་མཇལ་ལ་ཆ་ཟ་ནས་དེ་ནས་དེ་ཟུག་ཞིག་ཡང་དེ་ཟུག་ཞིག་ཟ་ནས་དེ་ནས་རང་རང་པས་དེ་ངོ་ཞིག་ག་བཞུགས་ཏེ་དེ་ནས་ཨི་ཚིག་པོ་རང་རང་སེམས་མི་ནང་སྐྱོར་རེན་སྐྱོར་རེན་ཚིག་རེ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 ་དོན་དག་བསམ་རེ་རེ་ཨི་དོན་དག་པོ་ཨི་ཟུག་ཞིག་འདྲ་ཨི་ཟུག་ཅོག་ཞིག་ར་ཨི་དོན་དག་པོ་ཨི་ཟུག་ཨིན་འདྲ་བྱང་ཆུབ་སེམས་དཔའ་གུན་ནས་ཉམས་ལེན་ཅོག་ད་དེ་ཟུག་ཞིག་སྒོམ་ཅེས་ཆ་ན། མ་ཧྲ་འདྲེ་ངའི་བསམ་པའི་ནང་མ་ནི་སྐལ་བ་བཟང་པོ་ནོག་བསམ་རག། ང་ཏང་སྒོམ་སྒོམ་ཟེར་མཁན་པོ་ཡང་མ་ནི་མང་པོ་ཞིག་གི་ཨི་ཟུག་པ་ཙོག་ཙོག་ག་འདུག་སྟངས་ཅི་ཞིག་མ་ནི་ད་ནི་ཅི་སྒོམ་སྟངས་ཆོག་ག་ཟུག་ཞིག་སོང་སྟངས་ཆོག་དེ་ཟུག་ཞིག་ཡང་ཐུགས་ཀ་དགོངས་མཁན་མ་ནི་མང་པོ་ཡོད་འགྲོ། ཅི་ད་ནི་སྒོམ་མ་ནི་ན་ག་མ་ནི་མང་པོ་ཞིག་ཡོད་དེ་ནོག། ད་དེའི་ནང་ནས་ཡང་དག་ས་ཨི་ལག་ལེན་སོ་བདུན་མ་ཙོགས་ཤིག་གལ་ཏེ་ཀུ་ལེ་དེ་དག་ས་དང་དེ་རིང་ང་དེ་ནི་མ་ནི་ཚིག་ཤོ་ལོ་ཀ་རེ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 ་ཅོས་སེ་དོན་དག་རྒྱལ་ལ་ཅོས་སེ་མཁྱེན་བཅུག་པ། དོན་དག་རྒྱལ་ལ་མཁྱེན་ན་མཉམ་པོ་དེ་ནི་ལག་ལེན་སོ་བདུན་མ་པའི་ཁ་འདོན་ལ་བཞག་དང་སིལ་པ་ལོ་སྒོམ་སེ་སྒོམ་སེ་ད་ལོ་སྒོམ་བན་ཅིག་ག་ཡ་ཆ་རུ་བ་ལེ། དེ་ནས་ཡ་ཆ་ན་མཉམ་པོ་དེ་ནས་པས་རང་རང་པས་ཟུར་ཅིག་ག་བཞུགས་ཏེ་དེ་ནས་དེ་ཐོག་ཐུགས་བསམ་སལ་ཉན་ཅེས་འདུག་ག། ཨེ་ནི་དེ་སོ་ཨི་ཟུག་ཉམས་ལེན་པོ་ཨི་ཟུག་ཤི་རག་ལ་དེ་ཞག་རྒན་ཨི་ཟུག་གསུང་བ་རག། ཡང་རྒན་ཅིག་ཨི་ཟུག་གསུང་བ་རག། ཡང་རྒན་ཅིག་ཨི་ཟུག་གསུང་བ་རག་བསམ་སེ་དེ་ཟུག་གོ་སེམས་མི་ནང་ཤར་ཏེ་ད་ཨི་ཟུག་རག་ངའི་མི་ཚེ་ངའི་ཨི་ཟུག་ཅོག་ཤི་རག་ཨ་ཟུག་ཅོག་ཤི་རག་བསམ་པའི་རང་རང་སེམས་མི་ནང་ཡང་ཡང་སྒོམ་ན་དེ་ནས་ཆོས་པོ་སེམས་མི་ནང་འཇུག་སྟེ་དེ་དེ་ན་ཡིན་ནོག་ལེ། བྱིན་རླབས་སེམས་མི་ནང་འཇུག་སེམས་མི་ནང་འཇུག་ང་ད་ཆོས་སི་བྱིན་རླབས་ཟེར་མཁན་པོ་དེ་ཡིན་ནོག་ལེ། ཡང་བྱིན་རླབས་ཟེར་ན་རྡོག་རྡོག་ཞིག་ཁེ་ན་འཐུང་ཅེས་ཤིག་དང་ཨེ་ནས་ཅིག་ཟ་ཅེས་ཤིག་དང་དེ་ཟུག་ཞིག་མ་ནས་ཞུས་ཏེ་མ་ནོག། བྱིན་རླབས་ཟེར་ཁན་ནི་དེ་དོན་དག་པོའང་དེ་ན་བས་ནོག་ད། ཨི་ཟུག་ནོག་ཡ། ད་སངས་རྒྱས་སི་སྐུ་གསུང་ཐུགས་སི་ནང་ནས་དག་ས་ང་ད་བྱིན་རླབས་ཟེར་ཏེ་བྱིན་ཟེར་ཁན་ཅིག་འདུག་ལེ། བྱིན་ཟེར་ཁན་པོ་ནུས་པ། ནུས་པ་གོ་བ་ནོག་ལེ། དེ་ཡང་གཙོ་བོ་སངས་རྒྱས་སི་སྐུ་གསུང་ཐུགས་གསུམ་མི་ནང་ནས་གསུང་གི་ནུས་པ་འདུག་ག་ལེ། ད་གཞན་དོན་སངས་རྒྱས་སི་སྐུ་གསུང་ཐུགས་གསུམ་མི་ནང་ནས་གཞན་དོན་ཕུན་སུམ་ཚོགས་པ་སྒྲུབ་ཐུབ་ཁན་པོ་འདུག་ག་ལེ། གཞན་དོན་ཕྱོགས་མང་པོ་ནས་ཡ་གཞན་དོན་ཁ་ཁོ་རང་དངོས་པོའི་གནས་ཚུལ་ལ་ཡ་གཞན་དོན་སྒྲུབ་ཐུབ་ཁན་པོ་གསུང་པོ་ནོག་ལེ། དེ་གསུང་ངི་དག་ས་བྱིན་ཟེར་ཁན་པོ་གསུང་ངི་ནུས་པ་བས་ཞུས་ཏེ་ནོག། ད་དེ་ནུས་པ་བས། གསུང་ངི་པ་ཝར་ཙོགས་པའི་དེ་ནུས་པ་བས་ཧ་ལ། བྱིན་ཟེར་ན་གསུང་ངི་པ་ཝར་རེད་ཟེར་ཏེ་ནོག། རླབས་ཟེར་ན་འགྱུར་བ་བཏང་ཅེས་སི་དོན་དག་ནོག་ལེ། འགྱུར་བ་བཏང་ད་དཔེ་བས་མི་སྦྱར་ཁ་ཏང་ཞུས་ད་ན། དག་ས་ང་ད་རྒྱ་མཚོའི་རྦ་རླབས་ཟེར་འདུག་ག་ལེ། མ་ནེ་ཇ་ག་ཅིག་ག་མ་འདུག་ག་ཡོང་བ་ཡོང་སྣང་བ་ཆེ་ཡོང་བ་ཡོང་ཡོང་མ་ནེ་འགྱུར་བ་བཏང་ཅེས། དོ་དོ་བཤད་ན་བྱིན་རླབས་ཟེར་ན་སངས་རྒྱས་ཡ་མ་ནེ་བླ་མའི་གསུངས་ཀ་ནས་གསུང་ངི་བྱིན་ཟེར་ན་གསུང་ངི་ནུས་པས། རླབས་ཟེར་ན་ཨི་ཉན་ཁན་ནི་གདུལ་བྱ་དགེ་ཕྲུག་གུན་ནི་སེམས་མི་ནང་འགྱུར་བ་བཏང་སྟེ། ཅི་འགྱུར་བ་ཟེར་ན་སེམས་རྩོག་པོ་གུན་འགྱུར་བ་བཏང་སྟེ་བཟང་པོ་ཅོ་ཅེས། མ་ཤེས་ཁན་པོ་འགྱུར་བ་བཏང་སྟེ་ཤེས་ཁན་ཅོ་ཅེས། འདོད་ཆགས་པོ་འགྱུར་བ་བཏང་སྟེ་འདོད་ཆུང་ཆོག་ཤེས་བསམ་ཅེས། ཁོང་ཁྲོ་འགྱུར་བ་བཏང་སྟེ་བྱམས་སྙིང་རྗེ་བསམ་ཅེས། འོ་ད་བྱིན་རླབས་ཟེར་ཁན་ནི་དོན་དག་པོ་དེ་བོ་ནོག་ལེ། དེ་ནས་ད་དེ་བོ་པད་ཁག་ཅན་མཛད་དེ་ང་དང་སེམས་མི་ནང་དེ་ཟུག་ཞིག་པད་ཁོ་རང་ཡོང་དགོས་ཤེས་སི་ཕི་ཡ། ང་དང་སངས་རྒྱས་སི་གསུང་པོ་ཡང་ཡང་སེམས་མི་ནང་འཁོར་དགོས་པ། ཡང་ཡང་སེམས་མི་ནང་འཁོར་ར་ལ་དེ་ནས་སངས་རྒྱས་སི་གསུང་པོ་དེ་ནས་ཁོ་རང་ཨི་ཟུག་ཕྱག་དཔེ་ག་བྲིས་ཏེ་ཡོད་ཁན་པོ་དེ་ནས་ང་དང་ཡང་ཡང་སིལ་ཏེ་སེམས་མི་ནང་ཅིག་ཚིག་པོ་ཡོད་ན་དེ་ནས་ཚིག་པོ་སེམས་མི་ནང་འདོན་ནས་འདོན་ནས་ཅིག་དོན་དག་པོ་སྒོམ་དོན་དག་པོ་སྒོམ་མི་ནང་མཉམ་པོ་དེ་ནས་དེ་བོའི་བྱིན་རླབས་ཙོགས་པའི་སེམས་མི་ནང་ཀུ་ལེ་ཀུ་ལེ་འགྱུར་བྱ་ཡོང་འདུག་ག་ལེ། དེ་དེ་བོ་ཡིན་ནོག་ལེ། ཁ་བྱིན་རླབས་ཟེར་ཁན་པོ་དེ་ནི་བླ་མའི་བྱིན་རླབས་སེམས་ལ་འཇུག་པར་ཤོག་ཟེར་ཁན་ནི་སེམས་མ་བླ་མའི་བྱིན་རླབས་སེམས་མ་འཇུག་ཟེར། བླ་མའི་བྱིན་རླབས་ཟེར་ན་བླ་མའི་གསུང་ངི་ནུས་པ་བས་བཞག་སྟེ། ཡང་ན་བྱིན་ཟེར་ན་གསུང་ངི་ནུས་པ་བོ་སོང་། རླབས་ཟེར་ན་དེ་ནི་རང་རང་སེམས་མི་ནང་འགྱུར་བ་བཏང་སྟེ་སེམས་རྩོག་པོ་གུན་སེམས་བཟང་མ་ཤེས་ཁན་ནི་སེམས་གུན་ཤེས་ཁན་འདོད་ཆགས་ཞེ་སྡང་སེམས་གུན་ཉུང་ཅོས་དེ་ནི་ཚིག་ཅེས་དང་དེ་ཟུག་གུན་ནི་སེམས་མང་པོ་མེད་ཁན། རྒྱ་ལ་དཀོན་མཆོག་པས་མི་སུ་ཡིན་ན་པས་རྗེས་སུ་ཡི་རང་། ཁོ་སངས་རྒྱས་སི་ཆོས་ཤིག་ཅོས་ཏེ་ནོག་དྲག་པོ་ནོག། ཁོ་སངས་རྒྱས་སི་ཆོས་ཤིག་གི་དང་འབྲེལ་ཏེ་ལས་ཤིག་ཅོ་རུག་ཏེ་མ་རྒྱལ་ལ་ནོག་ཟེར་ཏེ་དེ་བ་རྗེས་སུ་ཡི་རང་སྒོམ་ཅེས་མ་ནེ། ཡང་རང་རང་སེམས་པོ་ན་ནི་དེ་ནི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར། སེམས་མི་ནང་ནས་སྨོན་ལམ་པོ་དེ་བོ་བཏབ་པ། ཁ་ནས་ནི་ཀོ་ཏེ་སངས་རྒྱས་སི་བསྟན་པ་དང་འགྲོ་བ་ཕན་ན་ཟེར་ཁན་ནི་སྤེ་ར་བཏང་པ། དེ་ནས་དོན་དག་དངོས་པོའི་གནས་ཚུལ་ལ་ནི་དེ་ནས་པའི་སངས་རྒྱས་སི་ཆོས་ཅོ་ཁན་ཆོས་བཤད་ཁན་ཆོས་ཉམས་ལེན་ཅོ་ཁན་ཆོས་ག་པེད་ཁོ་རང་སེམས་ཙམ་ཅོ་ཁན་གུན་ན་ཡང་ཨ་བ་ཚིག་ཨིན་བ་ཚིག་དེ་དུས་ཀུན་མ་ནེ་ཁོ་རང་རང་རང་སྙིང་ནས་སྨོན་ལམ་བཏབ་ཁན། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ཏེ་ཡང་ཞག་དང་ནས་ཁ་འདོན་ལ་ཡ་ཅིག་ནས། ཕན་བདེ་འབྱུང་གནས་བསྟན་པ་དར་ཞིང་རྒྱས། བསྟན་འཛིན་སྐྱེས་བུ་ཐམས་ཅད་སྐུ་ཁམས་བཟང་། ལུས་ཅན་ཀུན་ལ་བདེ་སྐྱིད་འབྱུང་བའི་གནས་ཟེར། ད་ལུས་ཅན་ཀུན་ལ་བདེ་སྐྱིད་འབྱུང་བའི་གནས་བོ་སངས་རྒྱས་སི་བསྟན་པ་ཨིན་ཀྱག། དེ་བ་དེ་ནས་ཁོ་རང་ཅིག་ཐོས་བསམ་སྒོམ་གསུམ་ཅོ་ནའང་འདྲ། ཡང་དེ་བོ་མ་ན་ལ་སེམས་ཙམ་ག་ཟུག་ཞིག་མཛད་ད་ན་ད་དེ་གུན་ན་པས་རྗེས་སུ་ཡི་རང་ཞུ་དགོས་ཤེས་ཟེར་ན་ཟེར་ནོག་ལ། ད་བསྟན་པ་ཁོ་རང་སངས་རྒྱས་སི་བསྟན་པ་ལུང་གི་བསྟན་པའོ། མ་བྱས་པ་དེ་འཛིན་བྱས་པ་མ་བྱས་པ་ཟེར་ནས་ཅིག་གི་དེ་ཁོ་རང་བསྟན་པ་གཞན་མ་བཤད་ཅེས་གཞན་མའི་ཀ་ར་ཉན་ཅེས་ད་དེ་ཟུག་གུན་སངས་རྒྱས་སི་བསྟན་པ་ལུང་གི་བསྟན་པ་ཏན་ཏན་འཛིན་ཏེ་ནོག་ལེ། དེ་བོ་མ་ན་ལ་ཡང་གཞན་མ་ཞིག་ཅང་མེད་ཀྱག། དེ་ཟུག་མ་ན་ལ་ཡང་ཨི་རྒྱལ་སྲས་ལག་ལེན་སོ་བདུན་མ་ནི་ཡང་ཡང་སིལ་ཏེ་སེམས་མི་ནང་པས་ཡ་ཅོས་ཏེ་དེ་ཟུག་ཅོ་ཅེས་པོ་དེ་ནི་དེ་བོའང་སངས་རྒྱས་སི་བསྟན་པ་འཛིན་ཏེ་ནོག་ལེ། ལུང་གི་བསྟན་པ་འཛིན་ཏེ་ནོག། དེ་ནས་དེ་ཐེག་པ་ཆེན་པོའི་གསོ་སྦྱོང་མཛད་ཙོགས་ཡང་ཉེ་གནས་སྨྱུང་གནས་ཞུ་བ་ཙོགས་དེ་ནས་དགེ་ཚུལ་དགེ་བསྙེན་སྡོམ་པ་ཞུ་ཙོགས་ད་དེ་ཀུན་དངོས་གནས་རྟོགས་པའི་བསྟན་པ་འཛིན་ཏེ་ཀྱག། ད་སངས་རྒྱས་བསྟན་པ་འཛིན་ཟེར་མཁན་པོ་དེ་ཟུག་གི་ནོག། དེ་ནས་རང་ར་འཛིན་མཁན་རང་ར་ཤེས་མཁན་པོ་མི་ཀུན་ལ་བཤད་མི་ཀུན་ལ་བཤད་ན་དེ་ནས་སངས་རྒྱས་སི་ཆོས་པོ་དར་འཕེལ་དེ་ཟུག་བཏང་ནོག་པ། དར་འཕེལ་ཟེར་ན་དེ་ང་དེ་ནམ་རྒྱུན་ནས་ང་དེ་ལོ་གསར་དེ་ཟུག་དར་ཅང་ལས་དར་ཅང་དེ་ནས་སངས་རྒྱས་སི་བསྟན་པ་དར་ཞིག་ཟེར་ཏེ། དར་ཞིག་གང་ལས་དར་ཞིག་གང་དེ་ནས་སངས་རྒྱས་སི་བསྟན་པ་དར་ཞིག་དེ་སངས་རྒྱས་སི་བསྟན་པ་དར་ཅིག་ང་དེ་སྨོན་ལམ་ད་རྒྱབ་པ་ནོག་པ། དོན་དངོས་པོའི་གནས་ཚུལ་ལ་ཡ་སངས་རྒྱས་སི་བསྟན་པ་དར་ཅེས་པོ་རང་རང་ཤེས་མཁན་ནི་ཆོས་པོ་རང་རང་ཡ་ཏོ་ག་ཟུག་ཞིག་ཡིན་ནའང་བལ་ཏི་ཡིན་འགྲོ་ཁ་ཆེ་ཡིན་འགྲོ་ཧིན་དུ་ཡིན་འགྲོ་ནང་པ་ད་ཨ་ཅང་ཅང་དེ་ཟུག་གུན་ན་ ཁོ་ཡང་ཅི་ཅུག་ཅིག་ཁོ་ཅི་གཏོང་ཞིག་ཁྱིམ་མཚེས་པའི་དེ་ཨ་ཅི་གཏོང་ཞིག་ཨི་ཅི་གཏོང་ཞིག་དེ་ཟེར་ཅིག་གི་པེ་ང་ཁྱེད་ལ་དེ་ཟུག་སྤེ་ར་མ་ས་ལ། དེ་ནི་བདེན་པ་ཁོ་ར་སངས་རྒྱས་སི་བདེན་པའོ། དེ་ན་ན་ལུང་གི་བདེན་པའོ་རང་ར་ཙ་པིག་ཞིག་མ་ནེ་མ་ཤེས་དང་ཉམས་ལེན་ཅིག་མ་ནེ་མ་ཤེས་དང་དེ་བོ་མི་གཞན་མ་གཅིག་ག་གཅིག་ནེ་གཉིས་ས་ཤོད་གཉིས་ནེ་གསུམ་མ་ཤོད་འདུག་ག་མི་གལ་ཏེ་མི་གཅིག་གི་མི་10་བ་ཤད་ཐུབ་པ་ན་དེ་ནི་མི་10་བའི་100་འ་ཤད་100འི་1000་འ་ཤད་1000འི་10000འ་ཤད་10000འི་100000་འ་ཤད་ཅེས། དེ་ནི་དེ་ཟུག་དེ་ཟུག་དེ་ཟུག་གི་སངས་རྒྱས་སི་བསྟན་པ་དེ་ཉམས་ལེན་གཅིག་གཅིག་མ་ནེ་མེད་དང་གཅིག་གཅིག་པོ་ཚང་མས་མཁྱེན་མཁན་ཅིག་འགྱུར་ཅེས་ནོག་ལེ། འོ་ད་སངས་རྒྱས་སི་བསྟན་པ་དར་ཞིག་གང་ལེ་དར་ཞིག་གང་ཟེར་སྨོན་ལམ་བཏབ་པ་ཙམ་མ་ལ་དར་ཚུལ་པོ་འོ་དེ་ཟུག་ནོག་ད་དར་དགོས་ཟེར་ན་བསྟན་པ་དེ་ཟུག་མཛད་དགོས་ཤེས་མ་ཁག་ཅན་ཡིན་ནོག་དེ་དེ་ཟུག་མཛད་མཛད་ནའང་དེ་ནི་འོ་ད་ཅི་ཆོས་ཅི་ཟེར་འདུག་ག་ཅི་ཆོས་དང་འབྲེལ་ཏེ་ཅི་ཅི་ཟེར་འདུག་ག་དེ་འོ་ཟེར་ན་མཉམ་པོ་དེ་ནི་དེ་ཟུག་རང་ར་སེམས་མེད་ན་སེམས་ཤུགས་མ་ཆག་ག་བདེན་པ་དེ་བོ་པེ་དེ་དེ་བོ་མ་ནེ་ང་དང་མི་ཞིག་གི་ཅི་བྱོན་ད་མི་དཀྱུས་མ་ཞིག་གི་ཅི་བྱོན་ད་དེ་ཟུག་ཞིག་མ་ནེ། ད་ས་དེ་ཟུག་བསམས་ཏེ་དེ་ནི་མ་ནེ་མི་ཕལ་པ་ཞིག་པེ་གང་མི་ལ་བཞུགས་ཀ་ནེ་ཨ་བི་ལེ་མེ་མེ་ལེ་ཞིག་ཡིན་ན་འོ་ད་དེ་ཟུག་ཞིག་པེ་སེམས་མེད་ན་བོར་ཏེ་ཡང་ཕྲུ་གུ་གཞོན་སྐྱེས་ཞིག་ཡིན་ན་འོ་དེ་ཟུག་ཞིག་རང་ར་ཨོ་ཕི་སི་ནང་ཤད་ཉན་ཏེ་ནོག་ཨ་ཟུག་ཞིག་ཡང་ཤད་ཉན་ཏེ་ནོག་ཌིས་ཀ་ཞིག་བྱོན་ན་འོ་དེ་ཟུག་ཞིག་འདུག་ཧ་ལ་ཟེར་ཏེ་སྤེ་ར་ཚིག་སུ་མེད་ན་ཌིས་ཀ་ཞིག་བྱོན་ན་དེ་དེ་མ་དྲག་པོ་ནོག་ལེ་འཇིགས་པོ་མ་འཇིགས་པོ་ནོག་དེ་ནི་ང་དང་ལ་དྭགས་ས་མ་ནེ་དགེ་འདུན་མ་ནེ་མང་པོ་ནོག་གྲྭ་པ་མ་ནེ་མང་པོ་ནོག་དེ་གྲྭ་པ་ཚང་མ་ལ་ཁོ་རང་ཡང་ཅིག་ཡོན་ཏན་ཁྱད་པར་ཅིག་སོ་སོ་ཞིག་མ་ནེ་གྲྭ་པ་ཚང་མ་ལ་སུ་ཡིན་ནའང་ཡོན་ཏན་ཅིག་མ་ནེ་ཏན་ཏན་ཡོད་ཀྱག་ལ། ད་དེ་ཟུག་ནང་འབྲེལ་ཏེ་གྲྭ་པ་ཁོ་ན་ནམ་རྒྱུན་ནེ་ཆོས་དང་འབྲེལ་ཏེ་སྤེ་ར་ཚིག་གསུམ་ཨང་བ་བྲིས་ཏེ་ན་ཚིག་གསུམ་ཤོད་དང་མོལ་ན་དེ་ནི་གྲྭ་པ་མང་པོས་དེ་ཟུག་བཅོ་ནོག་ལེ། དེ་ཟུག་བཅོ་ན་ནི་དེ་ལེན་པ་ཁོ་རང་གྲྭ་པ་ཡུལ་ལ་ཡོད་དེ་པེ་ཁོ་རང་ཅིག་ཕྱོགས་མང་པོ་ནེ་ཕན་ཐོགས་ཆེན་མོ་ང་དང་ནེ་ཉན་ཅིག་ཡོད་དེ་ནོག་དེ་ཙོགས་བདེན་པ་ནེ་ནང་དགོས་ཤེས་པེ་ཁག་ཅན་ཡིན་ནོག་བསམ་མ་རག་ད་ང་དང་སངས་རྒྱས་སི་བསྟན་པ་དང་མཇལ་ཨི་ཟུག་དགོན་པ་མདུན་ནེ་ཡིན་ནོག་དགེ་འདུན་མདུན་ནེ་ང་དང་མཐོང་རྒྱུ་མཇལ་རྒྱུ་ཡོད་ཀྱག་ཟེར་ཏེ། དེ་མདང་དེ་རིང་ཉེ་ཞ་རང་དེ་དུས་རིན་ཅན་དགོན་པོ་དེ་ཡིན་ན་སེམས་བསམ་བཅོ་ཅེས་པོ་བདེན་པ་ཁོ་རང་ད་སང་ང་དང་ཉམས་ལེན་ཉིན་སེམས་དགོན་པ་རྒྱལ་སྲས་ལག་ལེན་ཡིན་ཟེར་མཁན་པོ་ད་བདེན་པ་ཁོ་རང་ཉམས་ལེན་སོང་སྟེ་ནོག་དེ་བ་ངེ་ཕྱོགས་ནེ་ནང་པའི་སྙིང་ཁུང་རུས་པའི་གཏིང་ནེ་རྗེས་སུ་ཡི་རང་ཞུ། དེ་ནེ་ཉེ་རང་ན་ཕ་མ་བཟའ་ཟླ་ཕྲུ་གུར་མཉམ་པོ་བཞུགས་དགོས་མཁན་དེ་ཡིན་ན་ད་ཕ་ཡུལ་པོའང་རྒྱལ་སྲས་ལག་ལེན་ཡིན་ཟེར་ཏེ་ཉམས་ལེན་གཉིས་པའོ་ཕ་ཡུལ་དེ་ཁ་གྲངས་ཨ་ཅག་ནག་ཅིག་ཕངས་ཏེ་ཨང་འོ་ཤ་སོང་ཟེར་ཅེས་པོ་ད་བི་ཞིག་དཀགས་པོ་ཞིག་ཡིན་འགྲོ། ཅི་ནི་ཧུན་མེད་ལ་ཅི་ཨ་ཕ་མ་ཚང་མ་རུ་ཕངས་སུ་ཆ་ན་དེ་ནི་མ་ནེ་ཡང་ཙ་པིག་ཞིག་འགྲིག་ག་དེ་འགྲིག་ག་མེད་ཐུགས་བསམ་མ་ཧྲན་ཏེ་ཞིག་སལ་དགོས་ཤེས་ཟེར་ན་སུལ་ཞིག་ཡང་ཏན་ཏན་ཡོད་འགྲོ། ཏན་ཏན་ཡོད་དང་ཡོད་དེ་ནོག་ང་དང་ཨེ་ཟུག་ཞིག་དགོས། ཕྲུ་གུ་འདུག་ཟེར་ག་ཁོ་སྐྱོང་མཁན་ཅིག་ཡང་ཏན་ཏན་དགོས་ཚང་དགོས། ད་ཡིན་ན་ཡང་ཁོ་རང་ཕ་ཡུལ་ཁ་གྲངས་ལུས་པོ་སྤང་མ་ཐུབ་ན་ཡང་ལས་དང་པོ་ལུས་པོ་སྤང་དགོས་ས་ཀྱག་དེ་དེ་ཟུག་སྤང་མ་ཐུབ་ན་ཡང་དེ་ནི་ཅིག་སེམས་ནེ་ཡང་ཞེན་ཆགས་པོ་ཉུང་བཅོས་ཏེ་རང་རང་ཀ་ཟུག་ཞིག་ན་ཨ་ཕ་ཞིག་ཡིན་པ་ལ་ཕ་ལ་ཀ་ཟུག་ཞིག་བཅོ་དགོས་ས། ཨ་མ་ཞིག་ཡིན་པ་ལ་ཕ་ལ་ཀ་ཟུག་ཞིག་བཅོ་དགོས་ས། དེའོ་ལས་པོ་བ་ར་བ་ར་ཞིག་བཅོས་པ། ཕྲུ་གུ་ན་ལྟ་ཅེས་སྐྱོང་ཅེས་ཆོས་དང་མཐུན་ཏེ་ཟུག་བཅོ་ཅེས་དེའོ་བཅོས་པ། དེ་དེ་བས་ཀྱང་ཐེ་བ་ཞིག་པེ་ཞེན་ཆགས་མང་པོ་མ་མཛད་ན་དེ་ནི་བདེན་པ་ཕ་ཡུལ་སྤང་བའི་རྒྱལ་སྲས་ལག་ལེན་ཡིན་ཟེར་མཁན་པའི་ཉམས་ལེན་ནི་ཆོ་ག་སོང་དུ་ནོག་ཏན་ཏན་ཉེ་ས་མ་རག་དེས་དེ་ནི་དབེན་པ་བསྟེན་པ་ཟེར་ཏེ་རང་རང་སོ་སོ་བཅོས་ཏེ་དེ་ཁོ་རང་ནང་ཁམས་པ་ཡུལ་ནང་ཐག་རིང་ཡང་འདུག་སེ་ཕ་མ་སྤུན་མཆེད་ཀུན་ནང་ཐག་རིང་ཡང་འདུག་སེ་ཁ་གྲངས་དེ་ཟུག་མཛད་མ་ཐུབ་ན་ཡང་དབེན་པ་བསྟེན་པ་རྒྱལ་སྲས་ལག་ལེན་ཟེར་ཏེ་ཉི་མ་རེ་རེ་ན་ཁོ་རང་མི་ནེ་10་15་ཞིག་རང་རང་མཆོད་ཁང་སྐྱོད་དང་ཨ་ངོ་ཆོ་ནང་པོ་སྐྱོད་དང་སྐྱོད་དེ་བདེན་པ་རྒྱལ་སྲས་ལག་ལེན་འདོན་ན་རྒྱལ་སྲས་ལག་ལེན་དོན་དག་ག་ཙ་པིག་ཞིག་ཐུགས་བསམ་སལ་ན་ཨི་ཆོས་པོ་ཙ་པིག་ཞིག་ཉན་ན་མཛད་དང་དེ་ནི་དབེན་པ་བསྟེན་པ་ཁོ་རང་སྐར་མ་10་15་ཞིག་ཕི་ཡ་ཆོས་སྤྱོད་ནང་པེ་དབེན་པ་བསྟེན་པ་ཟེར་མཁན་པོ་ཏན་ཏན་ཁོ་རང་དེ་ཉམས་ལེན་ནི་ཆོ་ག་སོང་དུ་ནོག་ས་མ་རག་ཚེ་འདི་བློས་བཏང་རྒྱལ་སྲས་ལག་ལེན་ཡིན་ཟེར་མཁན་པོའི་མཉམ་པོ་དེ་ནི་ངོ་ར་པེ་ཁོ་རང་ཨི་ཉི་མ་གཅིག་གི་ནང་དུས་པོ་ཚང་མ་ཞིག་དེ་ནི་རང་རང་ནང་མི་ཕི་ཡ་དང་དེ་ནོར་ཅ་ལག་རུག་ཅེས་པོ་དང་དེ་ནི་རང་རང་གཟུགས་པོ་ཁྲིད་ཆ་ཅེས་ཨི་ཟུག་ཆ་ཅེས་ཨ་ཟུག་ཆ་ཅེས་དེ་ཟུག་ཞིག་ཕི་ཡ་མ་ན་ལ་དེ་ནི་བདེན་པ་ཁོ་རང་ཚེ་འི་བའི་དོན་དག་རྐྱང་རྐྱང་མ་གྲུབ་པ་ཚེ་རྟིང་མའི་དོན་དག་ཞིག་གི་ཕི་ཡ་པེ་དེ་ཟུག་ཞིག་བཅོ་ཅེས། དེ་ནི་ང་ཏོག་ཁོ་སྐུ་རླུང་ཀུན་མཛད་ནང་ད་ཨི་དཀོན་མཆོག་ཉིད་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་སེམས་ཅན་ཐམས་ཅད་ལ་ཡ་ཏོ་ཞིག་བཅོས་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཅི་ནོག་ཤེས་ན་ལ་བསམ་སེ་དེ་ཟུག་ཞིག་མཛད་ན་དེ་ནི་བདེན་པ་ཁོ་རང་ཚེ་འདི་བློས་བཏང་རྒྱལ་སྲས་ལག་ལེན་ཡིན་ཟེར་མཁན་པོའི་ཆོ་ག་སྐྱོད་དེན་ཀྱག་ཉམས་ལེན་པོ། དེ་ནི་གྲོགས་ངན་པོའང་རྒྱལ་སྲས་ལག་ལེན་ཡིན་ཟེར་ན་མཉམ་པོ་དེ་ནི་ཀ་ཟུག་མི་རིགས་མཉམ་པོ་ཆ་ནང་ཆོས་སི་ཐོག་ག་ཙ་པིག་ཞིག་དོ་སྣང་པོ་ཉུང་ཆ་ཆོས་སི་ཐོག་ག་ཡང་ཙ་པིག་ཞིག་བར་ཆད་ཡོང་ང་། དེ་ནི་ཆོས་དེ་ཙམ་ཞིག་བྱུང་ཡིན་འགྲོ་བ་མེད། དེ་ནི་མང་ཡོང་བ་འཁོར་ཆེས་པོ་ཙ་པིག་ཞིག་མང་ང་ཞིག་ཆ། ཡང་ཆོས་ན་སྤེ་ར་བེ་ར་པེ་ཨི་ཟུག་བི་ཟུག་ན་མ་ཨི་ཟུག་ཆ། དེ་ནི་ང་རྒྱལ་འཕེལ་ལ་འདོད་ཆགས་འཕེལ་ལ་དེ་ཞེ་སྡང་འཕེལ་ལ། ནས་དེ་ཟུག་འཕེལ་ལ་དེ་ནས་ལོག་ལྟ་ཙོགས་དེ་ཟུག་མང་པོ་འཕེལ་ལ། ད་ཡང་དང་དེ་ར་ཉི་ཞུས་པིན། ཧིན་དུ་ནང་དེ་ཟུག་ཡ་ཏོ་བ་ཏོ་མ་ནེ་མང་པོ་ཡོད་མཁན་ཞིག་ན་དེ་ཟུག་མང་པོ་མ་ནེ་མང་པོའི་མཉམ་པོ་ཡང་དེ་ལོག་ལྟ་སྐྱེད་ན་དེ་ནས་ཡང་ལོག་ངན་ལོབ་པ་ན་དེ་དེ་གུན་མཉམ་པོ་ཙ་པིག་ཐག་རིང་ཡང་བཞུགས་ཅེས་པོ་གྲོགས་ངན་སྤང་བ་རྒྱལ་སྲས་ལག་ལེན་ཡིན་ཟེར་མཁན་ནི་ཉམས་ལེན་པའི་ཏན་ཏན་ཆོ་ག་སོང་སྟེ་ཡིན་འགྲོ་བསམ་མ་རག་དེ་དེ་ཟུག་མ་ནེ་མི་མཛད་ཅེས་པོ། དེ་དེའོ་མ་ཚད་དེ་ནས་རང་རང་ཡང་དེ་ནས་རང་རང་ཡང་ ཆོས་སི་ཕྱོགས་ཀ་ཙམ་ཞིག་སླེབས་པ་ཀ་མཉམ་པོ་ཀ་མི་མཉམ་པོ་ཡོད་ན་ཆོས་སི་ཕྱོགས་ཀ་འཇུག་ག་བསམ་པའང་ཐུབ། ཆོས་སི་ཕྱོགས་ཀ་བཏང་ཅེས་ཆད། ཉམས་ལེན་པོའང་མང་ཉུང་ཞུ་ཅེས་ཆད། དེ་ཟུག་ཀུན་པའི་རིན་ཅན་རྩ་ཅན་ཅིག་བརྩིས་ཏེ་དེ་ཀུན་ལ་པའི་རེས་པེཀ་ཞུ་ཅེས་དེ་ཀུན་ལ་དེ་ཀུན་ནི་མདུན་ལ་ཁོ་ཙམ་ཞིག་བཞུགས་ཐུབ་ན་དེ་ཀུན་ནི་མདུན་ལ་བཞུགས་ཅེས་དེ་ཀུན་ནི་ཉེ་འཁོར་ལ་དེ་ནི་ཡ་ཏོ་དེ་ཟུག་མཛའ་བོ་མཉམ་པོ་དེ་ནི་དེ་ཟུག་མ་ན་ལ་དགེ་བའི་བཤེས་གཉེན་ཀ་དགེ་བའི་བཤེས་གཉེན་པའི་ཆོས་སལ་ཏེ་རང་ར་འདོད་ཆགས་ཞེ་སྡང་གཏི་མུག་ཀུན་ཉུང་ཆད་ཡོན་ཏན་ཀུན་འཕེལ་ལ་དེ་ཟུག་དགེ་བའི་བཤེས་གཉེན་ཀུན་པའི་རྩ་ཅན་བརྩི་ཅེས་པོ་དེ་ནི་ང་དང་ཉམས་ལེན་དེ་སྟིང་མའི་ཉམས་ལེན་པོ་ཅི་ལོ། བཤེས་གཉེན་དམ་པ་རང་གི་ལུས་པས་ཀྱང་གཅེས་པར་འཛིན་པ་རྒྱལ་སྲས་ལག་ལེན་ཟེར་མཁན་པོ་གསུངས་ཏེ་ནོག། དེ་ནི་དཀོན་མཆོག་སྐྱབས་འགྲོ་རྒྱལ་སྲས་ལག་ལེན་ཟེར་མཁན་པོ་ཉམས་ལེན་པོའང་དེ་ནི་ང་དང་པའི་ཁོ་རང་ད་ཡེ་ཤུ་ཡིན་ནོག། དེ་ནི་ཧིན་དུ་ཡིན་ནོག། དེ་ནི་དམིགས་བསལ་ལས་ཧིན་དུ་ལ་ཀུན་ལ་དེ་ནི་འདོད་ཆགས་ཞེ་སྡང་གཏི་མུག་པའི་ཁེངས་ཏེ་ཡོད་མཁན་ཁོ་རང་ཀུན་པའི་སྡུག་བསྔལ་མང་པོ་ཡོད་མཁན་ཀུན་མཐོང་། དེ་ནི་ང་དང་འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ཀུན་ནི་ཡོན་ཏན་བསམས་ཏེ་དེ་བའང་སངས་རྒྱས་བཅོམ་ལྡན་འདས་ཙོགས་ཀ་མཁྱེན་པ་བརྩེ་བ་ནུས་པའི་ཡོན་ཏན་ཚང་མ་ཚང་རྐྱང་ཞིག་འདུག་བསམས་ཏེ་དེ་ནི་དེ་ཟུག་བསམས་ཏེ་དཀོན་མཆོག་གི་མཐུ་དང་ནུས་པ་ཀུན་ཡང་ཡང་བསམ་ཅེས་པོ་དེ་ནི་དཀོན་མཆོག་སྐྱབས་འགྲོ་རྒྱལ་སྲས་ལག་ལེན་ཡིན་ཟེར་མཁན་པོ་ད་དད་པ་དང་དག་སྣང་དཀོན་མཆོག་གསུམ་མ་དད་པ་དག་སྣང་སྦྱང་ཅེས་པོ། དེ་ནི་དེའི་སྟེང་ནས་དེ་ནི་དཔེར་ན་མི་དགེ་བའི་ལས་ཟེར་མཁན་པོ་མ་ནི་འབྲས་བུ་སྡུག་བསྔལ་ཞིག་མ་ནི་ཡོང་ང་མི་འགྲོ། ཡི་དམྱལ་བ་ཡི་དྭགས་དུད་འགྲོ་གསུམ་མང་སྐྱེ་ཅེས་པའང་ཡིན་ན་མི་དགེ་བའི་ལས་སུ་ཅོ་ཚུགས་ད་ཡི་མི་དགེ་བའི་ལས་སུ་མ་ནི་ཅོ་གོ་ཤེས་མི་རུ་བསམ་སྟེ་མི་དགེ་བའི་ལས་མ་ནི་མི་ཅོ་ཅེས་པོ། དེ་རྒྱལ་སྲས་ལག་ལེན་ཡིན་ཟེར་ཏེ་དེ་དེའི་ཉམས་ལེན་པོ་དེ་ཟུག་ཡིན་ནོག། དེ་དེའི་སྟེང་པོ་ནི་ང་དང་ཉམས་ལེན་ག་ཟུག་ཞིག་སོང་ཟེར་ན། ཨེ་ནི་ཐར་བའི་གོ་འཕང་པོ་པའི་དོན་དུ་གཉེར་བ་རྒྱལ་སྲས་ལག་ལེན་ཡིན་ཟེར་ཏེ། ད་ཁོ་རང་སྲིད་པའི་འཁོར་བའི་ནང་ཡོད་མཁན་ནི་བདེ་བ་བོ་དང་མ་ནི་ཁོ་རང་ཅིག་རྩྭ་ཡི་ཁ་ཐོག་ཡོད་མཁན་ནི་ཟིལ་པ་ཙོགས་ཙོགས་ད་དེ་ཟུག་གི་པའི་བདེ་བ་ཆུན་ཅིག་ག་ཆགས་སེ་འདུག་ན་ད་མ་ནི་ང་ཐོབ་དགོས་ཤེས་སི་གཏན་གྱི་བདེ་བ་ཞུ་མཁན་པོ་མ་ནི་ཐོབ་ཅེས་པ་མི་རུ། དེ་འཁོར་བའི་ནང་ཆགས་སེ་འདུག་ན་ཡང་ལྷ་ཡུལ་ལ་ཙ་པིག་ཞིག་སྐྱེ་ནང་དེའི་སྟེང་ནས་ཡང་ཀླུ་ཡུལ་ལ་སྐྱེ་ད་དམྱལ་བ་སྐྱེ་ད་དུད་འགྲོ་ལ་སྐྱེ་ཅང་པ་ཏ་མེད་མཁན་མ་ནི་རྟག་པོ་དེ་རྟག་པ་བརྟན་པོ་མ་ནི་མེད་མཁན་ནི་དེ་ཟུག་ཞིག་མ་ནི་ཨི་ཟུག་ཞིག་མ་ནི་མ་ཟ་ད། དེ་ཐར་བའི་གོ་འཕང་པོ་མ་ནི་མེད་ཁ་མེད་དགོས་ཤེས་འདུག་བསམ་སྟེ་དེའུ་ཐོབ་ཅེས་སི་ཕི་ཡ་བརྩོན་ན་མཛད་ཅེས། དེའུ་ཐོབ་ཅེས་སི་ཕི་ཡ་ཨེ་ནི་བརྩོན་འགྲུས་མཛད་ཅེས། ཀའོ་དེའུ་ཡོན་ཏན་ཀུན་མཐོང་སྟེ་དེ་འདོད་པ་སྐྱེ་བཅུག། འདོད་པ་མཐོང་ན་མཉམ་པོ་དེའུ་ཐོག་བརྩོན་འགྲུས་མཛད་ཅེས་པོ་དེ་ནི་རྒྱལ་སྲས་ལག་ལེན་ཡིན་ཟེར་ད་དེ་ཟུག་གི་ཤོ་ལ་ཡང་ཡང་རང་རང་དགེ་རྒན་མཛད་དེ་ད་ག་ཟུག་དགེ་རྒན་ཅིག་ཡིན་ན་རང་མཉམ་པོ་པད་མ་ནི་ལུས་ཤེས་ཤིག་མ་ནི་མེད་ཀྱག་ཤོད་པ་སང་རང་རང་དགེ་རྒན་མཛད་དེ། རང་རང་ལ་བཙོག་པོ་ཀུན་ཅིག་ཅོ་ན་འོ་ད་དེ་ཟུག་ནི་ང་ཅོ་ན་འགྲིག་ཅེས་མེད་ཧ་ལ་མི་ལུས་རིན་པོ་ཆེ་བཀོད་ལ་ཉེ་མི་བཏང་། དེ་ནི་དེ་ཟུག་རང་རང་ཐུགས་བསམ་དེ་ཟུག་སལ་ཏེ་དེ་ནི་རང་རང་དགེ་བའི་ཕྱོགས་ཨང་བ་རིལ་ཏེ་དེ་ནི་ང་དང་དགེ་བ་དགེ་སྦྱོར་ཙམ་ཞིག་ཅོ་ཉན་ན་དེ་ཟུག་ཅོ་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག། དེ་ནི་དེ་བོ་མདང་ང་དང་ཆ་ག་ནས་ཉམས་ལེན་པོ་དེ་ཟུག་སོང་། དེ་དེ་རིང་ང་དང་ཆ་ཤས་ཅན་པོ་དེ་ནི་སྐྱེས་བུ་ཆེན་པོའི་ལམ། དེ་སྐྱེས་བུ་ཆེན་པོའི་ལམ་མི་ནང་ནས་ཡང་དེ་ནི་སྟོང་པ་ཉིད། སྙིང་རྗེ། བྱང་ཆུབ་ཀྱི་སེམས་ཟེར་མཁན་པོ་གཅིག་དྲིལ་ཏེ་བསྒོམས་ཏེ། དེ་དྲིལ་ཏེ་ཉམས་ལེན་བཅོས་ཏེ། དེ་ནས་སྲིད་པ་དང་ཞི་བའི་མཐའ་ལས་གྲོལ་བ་ཟེར་རིན་ཅིག་ཧ་ལ། སྲིད་པའི་མཐའ་ལས་གྲོལ་བ་དང་ཞི་བའི་མཐའ་ལས་གྲོལ་བ་ཟེར་ཏེ། སྲིད་པའི་མཐའ་ལས་གྲོལ་བ་ཟེར་ཞུ་མཁན་པོ། འཁོར་བའི་ནང་ནས་ཐར་ཅེས། ད་འཁོར་བའི་ནང་ནས་ཐར་ཏེ་ཡང་རང་གཅིག་པོ་ཐར་ཏེ་དེ་ནས་པེ་ཁོ་རང་ལྷ་ཡུལ་ཅིག་ག་པེ་སྒོམ་རྒྱབ་སེ་ད་མ་ནི་ང་སྐྱིད་པོ་རག་ད་དེ་བོ་ཁྱེད་ན་འགྲིག་ག་ལ་བསམ་སྟེ་ཞི་བའི་མཐའང་ལྷུང་མ་བཅུག་པ་བོར་མཁན། ཕི་ཡ་ཉམས་ལེན་པོ་སྟོང་ཉིད་སྙིང་རྗེ་ཟུང་དུ་འཇུག་པའི་ཉམས་ལེན་ཟེར་མཁན་པོ་མཛད་དགོས་ས་དེ། དེ་བའི་ནང་ནས་ཡང་དག་ས་དེ་རིང་ང་དང་ཆ་ཤས་ཅན་པོ་དེ་ནི་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་སྦྱོར་བ་བྱང་ཆུབ་མཆོག་ཏུ་སེམས་བསྒོམ་པ་ཟེར་མཁན་པོའི་ནང་ནས་བསམ་པ་བྱང་ཆུབ་ཀྱི་མཆོག་ཏུ་སེམས་བསྐྱེད་པ་ཟེར་མཁན་པོའི་ནང་ལ་ད་ཤོ་ལོ་ཀ་བཅོ་ན། ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེས་ཅི་ཞིག་བྱ། དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར། བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན་ཟེར་ཏེ། ང་དང་ཆ་ཤས་ཟེར་དེ་རིང་ཨི་བོ་ཡིན་ནོག། ད་དོན་དག་རྡོག་རྡོག་པོ་ཨི་བོའི་སྐབས་ལ་ཅི་བཤད་དེ་ནོག་ཅི་ཟུག་ཞིག་ཡིན་ནོག་ཟེར་ན། ང་དང་ཚེ་རབས་འཁོར་བ་ཐོག་མ་མེད་པ་ནས། འཁོར་བ་ཨི་ཀ་ནས་ཕར་ལ་འཁོར་བ་སྟར་སོང་ཀྱག། ང་དང་ཨི་ཀ་ནས་ཕར་ལ་ཡོངས་ཀྱག་ཟེར་ཀ་ནས་ཐོག་མ་མ་ནས་མེད་ཀ་ནས་ཟུག་ཞིག་ཡིན་ནོག། འཁོར་བའི་ཐོག་མ་ཁོ་རང་ཨི་ནས་སྟར་སོང་མ་ནས་མེད་པ་སང་མ་ནས་སྐྱེ་བ་སྔན་མ་མ་ནས་གྲངས་ཀ་བརྩིགས་ཏེ་མ་ནས་ཚར་ཅེས་མེད་མཁན། སྐྱེ་བ་སྔན་མ་ཨི་སྔན་མ་ཨི་སྔན་མའི་སྔན་མ་ཟེར་ཏེ་ཨི་ནས་ཕར་ལ་ཡིན་ནོག་ད་ཨི་ང་སྐྱེ་བ། དག་ས་ང་དང་དཔེར་ན་ཆ་བཞག་ན་རྒྱལ་བ་རིན་པོ་ཆེ་སྐུ་ཕྲེང་14པ་ཧ་ལ་ལེ། དག་ས་ང་དང་སྐུ་ཕྲེང་14པ་ཞུ་མཁན་པོ་སྐུ་ཕྲེང་རྒྱལ་བ་དགེ་འདུན་གྲུབ་པ་ཞུ་མཁན་པོ་ཀའོ་བླ་མ་ཙོང་ཁ་པའི་དུས་ལ་བླ་མ་ཙོང་ཁ་པའི་དངོས་སློབ་ཅིག་ཡིན་ཀྱག། དེ་ནས་ཕར་ལ་རྩིས་ཏེ་14ཟེར་ཏེ་ང་དང་ཚར་ཅིག་དེ་ང་དང་ཚར་ཅིག་བཅོས་ཏེ་དེ་ཀ་ནས་ཕར་ལ་14ཟེར་མཁན་ཅིག་མ་ནས་དེ་དེ་སང་སྔ་ལ་ཅིག་སྔ་ལ་སྔ་ལ་སྔ་ལ་ལྟ་ནས་ཁྱེར་ན་དེ་ནས་མ་ནས་འཁོར་བ་ཐོག་མ་མེད་པ་སང་དེ་ནས་ཨི་ནས་ཕར་ལ་ཡོངས་ཀྱག་ཟེར་མཁན་ཅིག་མ་ནས་བཙལ་ཏེ་མ་ནས་ཐོབ་ཅེས་མ་ནས་མེད་མཁན། དེ་ཙམ་མ་ནེ་ཁོ་རང་གྲངས་ཀ་མ་ནེ་མེད་ཀ་ནེ་དེ་ཟུག་འཁོར་བ་ཐོག་ནེ་ད་དེ་ཟ་ནེ་ཡོང་ཟ་ནང་དེ་ནེ་ཁོ་རང་སྐྱེ་བ་ནེ་སྐྱེ་བ་ཨ་མ་གཅིག་གཅིག་ག་ཡོང་ཅེས་པོ་མ་ནེ་མི་སྲིད་པ་ཞིག། ཅི་ཟེར་ན་ཨ་མ་བོ་ད་དཔེར་ན་ད་དེ་ཟུག་མ་ནེ་མང་པོ་ཞིག་ཡོད་ནོག། ཨ་མ་མ་གྲོངས་ས་སྔ་ལ་ཕྲུ་གུ་གྲོངས་མཁན་ཞིག། ད་ཕྲུ་གུ་གྲོངས་ན་ཡང་ཨ་མ་མ་གྲོངས་པ་ཡོད་ད་ན་མཉམ་པོ་ཕྲུ་གུ་སྐྱེ་བ་གཞན་མ་ཞིག་ལེན་ན་མཉམ་པོ་ཨ་མ་གཞན་མ་ཞིག་ཡོང་དགོས་མཁན་པོ་ཁོ་རང་བསྟན་པ་ཁོ་རང་བར་དོ་ཉི་མ་12་ཞིབ་བཞག་མ་ནེ་མེད་ཀྱག། མང་པོ་འདུག་ན་ཡང་དེ་ནེ་མ་ནེ་མང་པོ་ཞིག་ 27, 14, 21, 35 དེ་ཟུག་རིགས་ན་ཨ་ནི་བར་དོ་ཚར་ཏེ་ང་ཏང་སྐྱེ་བ་ལེན་ན་ཀྱག། ཁ་ཅིག་པའི་བསོད་ནམས་ཅན་རིགས་ཡོད་ན་ནི་བར་དོའི་ནང་ཉི་མ་གསུམ་རིགས་བཞི་རིགས་ལྔ་རིགས་མ་ནེ་ཡང་བཞུགས་དགོས་ས་མེད་ཀྱག། དེ་འདྲ་གཟུགས་མེད་ཙོགས་ཤིག་སྐྱེ་ན་ནི་བར་དོ་མ་ནེ་ཆགས་དགོས་ས་མ་ནོག། དེ་མ་ནེ་བར་དོ་ཅིག་མེད་ཁ་མེད་འགྲིམ་དགོས་ས་ཀྱག། ད་དེ་ཟུག་ཞིག་སྐྱོད་པ་སང་ད་ཉི་མ་49འི་ནང་ཨ་མ་ནི་ད་རུང་ཨི་ཀ་ནེ་ལུས་ཏེ་ཡོད་ན། དེ་ནེ་ཕྲུ་གུ་གྲོངས་ཏེ་ཉི་མ་49ཐལ་ཞིག་སོང་དུས་ན་ད་ཡང་དེ་ནེ་ཕྲུ་གུ་ཡང་སྐྱེ་ཟ་ནེ་ཨ་མ་གཞན་མ་ཞིག་ག་སྐྱེ་ཆོག་པ། དེ་ནེ་པར་པ་ལ་ང་ཏང་མི་ཡ་སྐྱེས། པར་པ་ལ་ལྷ་སྐྱེས། པར་པ་ལ་ཀླུ་དམྱལ་བ་ཡི་དྭགས་དུད་འགྲོ་དེ་ཟུག་མི་འདྲ་མི་འདྲ་སྐྱེས་འདུག་སོང་ཙང་ཨ་མ་གཅིག་ཡོང་ཅེས་མ་ནེ་མི་སྲིད་པ་སོང་པ་སང་ཨ་མ་མ་ནེ་གཞན་མ་གཞན་མ་ཡོང་འདུག། དེའོ་མ་ཟད་ཨ་མ་དེ་སྐྱེ་བ་མ་ནེ་མཐའ་མ་ནེ་མེད་ཀ་ནེ་སྐྱེ་བ་གྲངས་ཀ་མ་ནེ་རྩིས་ཏེ་མ་ནེ་མི་ཚར་ཅེས་སེ་དེ་ཟུག་སྐྱེ་བ་མང་པོ་ལེན་ཀ་ནོ་ན་ཨ་མ་གོ་ནང་དེ་ཟུག་སྐྱེ་བ་མང་པོ་ལེན། སྐྱེ་བ་མང་པོ་ནེ་ཨ་མ་མི་འདྲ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 ་ད་མ་ནེ་སེམས་ཟེར་ཅེས་ལ་པའི་ཆགས་པའི་གོ་ན་ཨ་མ་མ་ནེ་མ་ཅོ་ག་ནེ་སེམས་ཅན་ཅིག་པད་ལུས་ཏེ་མེད་ཟེར་ཏེ། ད་བདེན་པ་ཁོ་རང་ལས་འབྲེལ་ཞིག་ག་ཨ་མ་མ་ནེ་ཅོས་ཏེ་ཡོད་ནའང་འདྲ་མེད་ནའང་འདྲ་གང་ལྟར་ང་ཏང་སེམས་ཅན་ཐམས་ཅད་དང་འབྲེལ་བ་ཞིག་ཏན་ཏན་ཡོད་དེ་ནོག། རང་ར་ཕ་གྱུར་ཏེ་འགྲོ། མ་གྱུར་ཏེ་འགྲོ། གྲོགས་པོ་གྱུར་ཏེ་འགྲོ། རང་ར་སྲོག་སྐྱོབ་མཁན་ནི་དྲིན་ཅན་གྱུར་ཏེ་འགྲོ། ད་དེ་ཟུག་ཞིག་མ་ནེ་ཚང་མ་ཏན་ཏན་ཞིག་གྱུར་ཏེ་ཡོད་དེ་ནོག། ད་དེ་ཟུག་གྱུར་ཙ་ནེ་དེ་དག་ས་ཨིན་ན་སྐྱེ་བའི་ཀ་རང་ར་ཐུགས་བསམ་སལ་ལ་རང་ར་ཨ་བ་དྲིན་ཅན་ཨིན་ན་ཨ་མ་དྲིན་ཅན་ཨིན་ན་ཡ་ཏོ་མཛའ་བོ་དྲིན་ཅན་ཨིན་ན་རང་ར་བཟའ་ཟླ་དྲིན་ཅན་ཨིན་ན་སུ་དྲིན་ཅན་ཨིན་ན་ད་དེ་ཟུག་དེ་དག་ས་ཁོང་ངི་ཨ་བ་ཨིན་ན་ཨ་མ་ཨིན་ན་སུའི་དྲིན་མཛད་དེ་ཡོད་ནའང་དེའི་དྲིན་ཅོ་མཁན་ཙོགས་ཤིག་དེ་ནེ་ང་ཏང་སེམས་ཅན་ཚང་མས་ང་ཏང་དེ་ཟུག་དྲིན་ནི་བསྐྱངས་ཏེ་ཡོད་དེ་ནོག། ང་ཏང་དཔེར་ན་རང་ར་ཨིན་ན་སྐྱེ་བའི་ཨ་མ་ཙ་པིག་ཞིག་ཐུགས་བསམ་སལ་ན་དེ་ནེ་ང་ཏང་ད་དག་ས་ད་དེ་རིང་སང་ལོ་ 20 30 ཞིག་སྔ་ལ་དང་དེ་རིང་ཙོགས་དེ་ཟུག་སྨན་བཅོས་རྒྱ་ལ་ཅོ་ཅེས་དང་དེ་ནེ་མ་ནེ་ཧོ་སི་པི་ཊལ་ལ་བར་བར་བསྟན་ཅེས་དང་སྨན་ཁང་བརྟག་དཔྱད་ཅོ་ཅེས་དང་དེ་ཟུག་མ་ནེ་དྲག་པོ་ཞིག་དང་དེ་ཟུག་ཞིག་མེད་དེ་ནོག། ཨིན་ན་ཅིག་ཆ་ན་འི་ཚོགས་པའི་ནང་ཡོད་མཁན་མང་ཆེ་ཞིག་རང་ར་ནང་ང་སྐྱེས་ཏེ་འགྲོ། དེ་ནེ་རང་ར་ཐུགས་བསམ་སལ་ལང་། དེ་དཀའ་ངལ་བར་དོ་རྣམས་ཏེ་ཨ་མ་ལེ་ཟླ་དགུ་ང་ཏང་གྲོད་པའི་ནང་ཁུར་སྐྱག་ལེ། དེ་ཟླ་དགུ་གྲོད་པའི་ནང་ཁུར་ན་མཉམ་པོ་ཟླ་ཁ་ཅིག་ཆ་ན་མཉམ་པོ་དེ་ནེ་སྐེད་པ་སྒུར་ཅེས་མེད་མཁན་སྐེད་པ་ལྷག་ཅེས་མེད་མཁན་དེ་ནེ་མ་ནེ་རང་ར་གཟུགས་པོའི་བཟོ་ལྟ་ཁོ་རང་ཞིག་སྟེ་ཁོ་རང་ཆེན་མོ་དེ་ཚོ་ཅིག་ང་ཏང་གཟུགས་པོའི་ནང་ཨ་མ་ལེ་ཁུར། རང་ར་དེ་ནེ་ནམ་རྒྱུན་ནེ་མི་ཁ་ཅིག་དེ་ནེ་ཁ་ལྦུ་བ་གཉིད་བཏང་མཁན་ཡོང་ང་ནོག། ཁ་ཅིག་ཇོགས་ལ་ཨིན་བ་ཨང་བ་དེ་ཟུག་གཉིད་བཏང་མཁན་ཡོང་ང་ནོག། ད་དེ་ཕྲུ་གུ་ཞིག་ཡོད་པ་ནེ་ཕར་ལ་དེ་ནེ་རང་ར་གཉིད་བཏང་ཅེས་སི་བཟོ་ལྟ་བོའང་འགྱུར་དགོས་ཏེ། དེ་ནེ་རང་ར་ཁ་ལྦུ་ག་རང་ཨི་ཟུག་ཞིག་གཉིད་བཏང་མཁན་ཅིག་ཡོད་ན་ད་ཁོ་ཐབས་མ་ནེ་མེད་མཁན་སོང་། ད་དེ་བོ་གཉིད་བཏང་བཟོ་ཁོ་རང་བོ་འགྱུར་བ་བཏང་དགོས་པ་སོང་། དེ་ནེ་དེ་བོའི་ཆ་སྟེ་གཉིད་མ་ནེ་མ་ཡོང་མཁན་མང་པོ། དེ་ནེ་གཟུགས་པོའི་ནང་འགྱུར་བ་ཤུགས་ཆེན་མོ་ཞིག་ཆ་ན་མཉམ་པོ་དེ་ནེ་པེ་ཁོ་རང་སེམས་མ་སྐྱིད་པོ་མི་ཡོང་ཅེས། ང་ཏང་དང་དེ་རིང་ཅིག་སེམས་མི་ནང་པེ་དཀའ་ངལ་ཆུན་ལ་ཁོ་རང་ཡང་རྒྱུ་མཚན་གཞན་མ་མེད་ནའང་ཆུན་ལ་སེམས་མི་ནང་དཀའ་ངལ་བར་དོ་ང་ཏང་དང་དེ་རིང་ཞུ་བ་མི་རུ་བ་ཌི་པྲེ་ཤན་ང་ཏང་པྲེག་ནེན་སི་གྲོད་པ་ད་གང་ལྟར་ཨ་མའི་གཟུགས་པོ་འཁོར་ཏེ་ཡོད་ཙ་ནེ། ད་ཕྲུ་གུ་གྲོད་པའི་ནང་མངལ་ལི་ནང་ཕྲུ་གུ་ཡོད་ཙ་ནེ་དེ་ནེ་པེ་དེ་གཟུགས་པོ་འགྱུར་བ་གཅིག་པོ་ཆ་མ་ནེ་ལ་དེ་ནེ་སེམས་ཁམས་པོའང་པེ་འགྱུར་བ་མ་ནེ་ཧྲན་ཏེ་ཞིག་བཏང་སྟེ་མ་ནེ་སྡུག་བསྔལ་ཞིག་དང་དེ་ཟུག་ཞིག་མ་ནེ་མང་པོ་ཞིག་ཡོང་བ་ཀྱག། དེ་ནེ་དེ་ཡོད་ཙ་མ་ནེ་ལ་ད་རང་ར་ཐུགས་བསམ་སལ་ལང་ཨེ་རེ་རེ་ཇོ་ལ་ཞིག་ཁུར་ཏེ་བ་ཟར་ལ་ཆ་ན་དེ་ནེ་ནང་པོ་ཅབ་ལེབས་སེ་ན་ཇོ་ལ་བོ་ཇག་ཟེར་ཏེ་ཚང་མས་ཕང་ནོག་པ། དེ་ཐུགས་བསམ་སལ་ལང་ད་དེ་ཟུག་ཇོ་ལ་ང་ཏང་ཀི་ལོ་བཞི་པ་ལྔ་པ་ཞིག་ནམ་རྒྱུན་ནེ་ཁུར་ཏེ་ཆ་འགྲོ་ཆ་མེད་འགྲོ། ཨ་མ་ལེ་དེ་ཟུག་ཇོ་ལེགས་ཙོགས་ཤིག་ཁུར་ཏེ་ཨིལ་དུན་བོ་བ་དེ་ཡང་མ་ནེ་ཇོགས་མ་ནེ་མེད་མཁན་ནི་ཨིལ་དུན་བོ་བ་མ་ནེ་པེད་ཁོ་རང་ཉིན་མཚན་དུས་དྲུག་ག་པེད་ཁོ་རང་པད་ཁོ་རང་དེ་ཟུག་ཇོ་ལ་ཙོགས་ཤིག་པེ་ཨིལ་དུན་བོ་བ་ཁུར་ཏེ་ཁུར་ཏེ་ད་ནི་ཟླ་གཅིག་མ་ནོག་ཟླ་གཉིས་མ་ནོག་ཟླ་གསུམ་མ་ནོག་ཟླ་དགུ་ཚག་པ། དེ་བོ་ཁུར་ཏེ་དེ་ནེ་པེ་དཀའ་ངལ་བར་དོ་ད་ང་ཏང་བུ་ཚ་ཞིག་གི་བསམ་ན་མ་ནེ་བསམས་ཏེ་སེམས་མི་ནང་མི་ཤོང་ཅེས་སི་སྡུག་བསྔལ་ཆེན་མོ་མྱོངས་ཏེ་ཕྲུ་གུ་སྐྱེས། དེ་ཟུག་དེ་སྡུག་བསྔལ་ང་ཏང་བུ་ཚ་ཞིག་གི་བསམས་ཏེ་མ་ནེ་བསམ་ཉན་ཅེས་མེད་ཀྱག། དེ་ཟུག་པེ་ཁོ་རང་ ཟུག་གཟེར་ཆེན་མོ་མཉམ་པོ་དེ་ཕྲུ་གུ་སྐྱེས། ད་དེ་ཕྲུ་གུ་སྐྱེས་ཏེ་སྟིང་པོ་ནས་ད་ཡང་ཨ་རམ་མཛད་དེ་བཞུགས་ཅེས་ཤིག་དང་དེ་ཟུག་ཞིག་མེད་ད་ལ། དེ་ནས་རང་རང་ཁོ་རང་ཅི་དོན་ན་ཡང་ཁར་ཇི་ཨིན་འགྲོ་འཐུང་ཅེས་ཨིན་འགྲོ་ཅི་ཟ་ཅི་འཐུང་ངི་བཅུད་པོ། ང་ལ་ད་ཅི་ཟ་ཅི་འཐུང་ངི་བཅུད་པོ་དེ་ཕྲུ་གུ་ཆགས། དེའི་སྟིང་པོ་ནས་ཅི་ཟ་ཅི་འཐུང་ངི་བཅུད་པོ་འོ་མའི་ཚུལ་ལ་ཡ་འོ་མ་ཕྲུ་གུ་བཏང་དགོས། དེ་རིང་ཟུར་མོ་དེ་ཙམ་གྱི་སྡུག་བསྔལ་དཀའ་ངལ་བར་དོ་ཞིག་མཉམ་པོ་སོང་དེ་དུས་སོང་དུས་དང་ཡང་དེ་ནས་མ་ནས་ད་ང་ཨ་རམ་བཅོས་སེ་ཉི་མ་བཞི་ལྔ་ཞིག་གཟུགས་པོ་གསོ་བཅུག་གིན་ཨ་རམ་བཅོས་སེ་འདུག་གིན་ཟེར་ཏེ་ཟེར་ཅེས་མེད་ད་ལ། དེ་ག་ནས་ཕར་ལ་ཡང་འོ་མ་བཏང་ཅེས་འགོ་བཙུགས། དེ་ནས་འོ་མ་བཏང་ཅེས་འགོ་བཙུགས་ཅེས་པོ་ཉི་མ་གཅིག་མན་གཉིས་མན་ལོ་ནས་ལོ་བཏང་དགོས་ཤེས་ཅན་ཅིག། དེའི་དབང་དེ་ནས་འོ་མ་གཅིག་པོ་མ་ནོག། དེ་ནས་པེ་ཅོ་ཀི་དར་གུན་ཙོགས་ལ་དེ་ནས་ང་ད་སྒོ་སྲུང་སེ་འདུག་མཁན་གུན་ཙོགས་ལ། དེ་ནས་པེ་ཕྲུ་གུ་པེ་ཉིན་མཚན་དུས་དྲུག་ག་ཕྲུ་གུ་རང་མེད་ན་ཀ་རུ་ཅི་ཞིག་ལ་ཞིག་བཅོ་བ་དང་། དེ་ནས་ཕྱོགས་གཅིག་པོ་སེམས་མེད་ན་པེ་ཕྲུ་གུ་པད་ཁོ་རང་མ་ནས་བཞེད་མ་ནས་མ་བཞེད་ད་ཨི་ལོ་གཅིག་གཉིས་ལོ་གསུམ་ཞིག་ཚག་པ་དང་མ་ནས་ཨ་མའི་པེ་ཉི་ལ་མེད་ན། ཅིག་མ་ནས་ཉི་ལམ་མེད་ན་སོ་སོ་ཞིག་པེ་ཕྲུ་གུ་བཞེད་ན་མ་ནས་པེ་ཉི་ལམ་ཁོ་རང་ན་བར་བར་ཕྲུ་གུ་མཐོང་ཅེས་ཤིག་ཡང་ཕྲུ་གུ་གཅིག་ཆ་མེད་ད་ཕྲུ་གུ་གཉིས་ཆ་མེད་ད་བསམ་སྟེ། ཨི་ཉི་མ་པེ་ཉི་མ་ཚེ་རེ་ད་ཨི་ལོག་ཌའུན་ནི་དུས་པེ་ཀ་ང་ད་ལོ་གཅིག་ཞིག་ན་འདུག་དགོས་ཀྱག། དེ་བོ་པེ་ཁོ་རང་ཁག་པོ་རག་བར་དོ་རག་ཨང་བ་ཆ་ཅེས་མི་རུག་ཨིང་བ་ཆ་ཅེས་མི་རུག་དེ་ཟུག་རྐྱང་ཤོད་ནོག། སྔན་མ་ང་ཏི་ཨ་བ་ཨ་མ་གུན་ཚང་མ་དེ་ཕྲུ་གུ་ནི་ཟུག་ཆུ་ནི་ཡོད་ཟ་ནས་ཀ་རུ་ཅི་ཆེན་ལེ། པེ་ཁོ་རང་ཕྲུ་གུ་ཀ་རུ་ཆ་ནང་ཕྲུ་གུ། དེ་ནས་ཁོ་རང་པེ་ཡ་ཏོ་མཛའ་བོ་རིགས་མཉམ་པོ་ཐུག་ཟ་ནས་བ་སི་ན་འགྲུལ་ལ་འགྲོ་བ་ཟར་ལ་སླེབས་པ་འགྲོ་ཡང་མི་ཊིང་ཞིག་ཙོགས་ཤེས་ད་ཕྲུ་གུ་ཁུ་དེ་ཆེན་པ་ཕྲུ་གུ་ཨ་ཀ་ཁུ་དེ་སོང་པ་སང་དེ་ནས་ཕྲུ་གུ་ངུ། ཕྲུ་གུའི་ཉོན་མོངས་དང་དེ་ཚོ་ཕྲུ་གུ་མི་འདྲ་མི་འདྲ་ཅིག་ཡ་ཏོ་ཚང་མའི་དཀྱིལ་ལ་ཙ་པིག་ཞིག་ཁྲེལ་ཅེས་ཙ་པིག་ཞིག་ལྡེ་མོ་མེད་མཁན་ཅིག་ཨ་རམ་ཅིག་ཡ་ཏོ་ཞིག་ག་སྤེ་ར་བཏང་ཙ་ན་ཡང་དེ་ཕྲུ་གུའི་ཉོན་མོངས་དང་ཕྲུ་གུའི་ཀུ་ཅོ་དང་ཕྲུ་གུའི་ཨ་ཟེར་ཕྲུ་གུའི་ཟེར་པེ་ཁོ་རང་སྡུག་བསྔལ་ཚར་ཅེས་མེད་མཁན་ཅིག་མ་ནི་བསམ་ནང་པེ་བསམ་མི་ཡན་ཅེས་ཞིག་ལོག་ཌའུན་ནི་ལོ་གཉིས་པོ་ན་འདུག་ཅེས་ད་ཙམ་ཞིག་ཀུ་ཅོ་ཤོད་ཀྱག་དེ་ཕ་མ་ཕྲུ་གུ་གསུམ་བཞི་ཡོད་མཁན་གུན་ནི་ཕི་ཡ་ལོག་ཌའུན་ནི་ནོག་པ། ཕྲུ་གུ་གཅིག་ཟེར་ན་ང་ལ་དེ་གྲོད་པའི་ནང་སྐྱེ་ཅེས་ཡོད་ཟེར་ན་ལོ་གཅིག་ལོག་ཌའུན་ཙོགས་ཤིག་ནོག། དེ་ནས་ཕྲུ་གུ་སྐྱེས་ཚར་ཏེ་སྟིང་ནས་ནི་མ་ནི་ལོ་གསུམ་བཞི་ཞིག་ཚག་པ་ལོག་ཌའུན་ནི་ནོག་ལེ། འདུག་ག་ལེ། ཕྲུ་གུ་ལོ་གསུམ་པ་ཞིག་ན་གཅིག་པོ་བོར་ཏེ་ཀ་རུ་ཆེན། ལོག་ཌའུན། དེ་ཟུག་དཀའ་ངལ་བར་དོ་མང་པོ་བསྣམས་ཏེ་དེ་ནི་ང་ཏང་སྐྱོང་ཅེས་དེ་མ་ནས་པེ་ཕྲུ་གུ་ཨ་ཐུར་མང་ཐོབ་ན་ཐུར་མང་མིག་ག་བཙུགས་ན་མིག་ག་བཙུགས་ག་ནོག། པེ་ནེ་ལྕགས་སི་པེ་ནེ་ཐོབ་ན་ལྕགས་སི་པེ་ནེ་ཟ་ནོག། རག་རྩེ་ཐོབ་ན་རག་རྩེ་ཟ་ནོག། རྡོ་བ་ཐོབ་ན་རྡོ་བ་ཁྱེར་ན་ཁུར་ར་ནོག། མ་ཅི་ཟ་ཅི་ཐོབ་པོ་མ་ནས་ཁྱེར་ན་ཁུར་ར་མི་རུ་ཨ་ལེ། བདེན་པ་ཨ་བ་མ་ཡི་མདུན་ལ་འདུག་སེ་པེ་ཏ་ཡར་ལག་མ་ནས་ཕྲུ་གུ་བ་ལྟ་སྟེ་ཅི་ཅོ་རུག་པེ་ཅོ་ཀི་དར་གུན་ཙོགས་ལ་པེ་སྲུང་སྟེ་དེ་ཟུག་ཞིག་བཞུགས་ཏེ་མེད་པེ་ན་དེ་ནས་ང་ཏང་པེ་མགོ་བ་གྲི་བཙུགས་ན་མིག་ག་ཁབ་བཙུགས་ན་ཅི་བཙུགས་ན་བཙུགས་ཏེ་མ་ནས་མ་ཏྲ་ཏ་ཁྲོ་ཏེ་ཁྲ་ཏ་ཁྲོ་ཏེ་ཞིག་བཅོས་ཏེ་མ་ནས་བརྟན་པོ་ཞིག་དག་ས་ང་ཏང་བརྟན་པོ་ཞིག་ཡོད་ཅེས་པོ་དེ་ཨ་བ་མ་གུན་ནས་པེ་ལོ་ནང་ལོ་མདུན་ལ་སྦྱར་ཏེ་ལྟ་སྟེ་ཅི་ཅོ་རུག་ཅི་ཅོ་མི་རུག་དེ་ཟུག་སྲུང་སྟེ་འདུག་པེ་བཀའ་དྲིན་རང་ཡིན་ནོག། ད་དེའུ་དག་ས་ང་ཏི་སྐྱེ་བའི་དག་ས་ཨིན་ན་སྐྱེ་བའི་ཨ་བ་ཨ་མ་ལེ་དེ་ཙམ་ཞིག་དཀའ་ངལ་བར་དོ་བསྣམས་ས་ཙོགས་ལ། དེ་ནས་སྐྱེ་བ་ནས་སྐྱེ་བའི་ཕ་མ་གུན་ནི་ཡང་དཀའ་ངལ་བར་དོ་ཙོགས་ཅུས་ཀྱག་ལ། དག་ས་ཉེ་རང་ལོ་ཡ་དཔེར་ན་30་ཆད་ན་ཨི་ལོ་30་དག་ས་ཨི་དག་སའི་ཨ་མ་བོ་དག་ས་ང་ཏང་ཡོད་མཁན་ཨ་མ་སོང་ཨི་ལོ་30་ཉེ་རང་ཆད་ན་ལོ་31་གི་ས་ང་ལ་ཨ་མ་གཞན་མ་ཞིག་ཡོད་དོ་ནོག་པ། དེ་སྐྱེ་བ་སྔན་མ་ལོ་60་འདུག་སོད་ན་དེ་ནི་ལོ་90་ང་ལ་ཡང་ཨ་མ་གཞན་མ་ཞིག་ཡོད་དོ་ནོག་པ། ད་ཐུགས་བསམ་ཟེར་རང་ཨིན་ན་དུས་ཙ་པིག་ཞིག་གི་ཕ་རག་མ་ནས་རང་རང་བཀའ་དྲིན་ནས་བསྐྱངས་ཅེས་པོ་རང་རང་བཀའ་དྲིན་པོ་ནི་ཨི་སྐྱེ་བའི་ཨ་མ་ན་སྐྱེ་བ་སྔན་མའི་ཨ་མ་མ་ནས་ཙོགས་ཁོ་རང་མ་ནས་རང་རང་ཅི་ཡོད་མཁན་པོ་རང་རང་གཟུགས་པོའི་ནུས་པ་ཤུགས་པོའང་བཏང་། རང་རང་དུས་པོའང་བཏང་། དེ་ཅི་ལ་ཞིག་དེ་ནས་པེ་ཁོ་རང་ཨ་མ་ལེ་གུན་ནང་པེ་ཆེན་མོ་ཆ་ནང་པེ་གཟུགས་ཆ་ན་མཉམ་པོ་ཕྱི་རྒྱལ་པེ་ཨ་མ་གུན་ཙོགས་ལ། དེ་ནས་ང་ཏང་སྔན་མ་རང་རང་པེ་ནེ་ས་མཁན་པོ་རང་རང་སོ་སོ་བོར་ཏེ་རང་རང་ཅི་གཏོང་ཅི་ཤེས་ནི་མེད་ཀྱག། པེ་ནེ་མང་ཉུང་ཞིག་ཨ་བ་ལེ་ལས་ཏེ་འོ་ཅོ་ཨད་ན་ཨ་མ་ལེ་གུན་ན་མང་ཆེ་ང་ལ་ལས་མེད་ཀྱག། ཕྲུ་གུ་བཞི་ལྔ་དྲུག་བདུན་བརྒྱད་དགུ་ཡོད་མཁན་ང་ཏི་ལ་དྭགས་ས་ཏན་ཏན་ན་ཡོད་དེ་ནོག། དེ་ཟུག་གུན་ནས་ང་ཏི་ལོ་བརྒྱད་དགུ་ཞིག་དེ་ཕྲུ་གུ་ན་བརྟེན་འདུག་བྱ་བ་ནས་དུས་པེ་ཀ་ཕྲུ་གུ་རྐྱང་དེ་ཟུག་ཅོ་འདུག་པེ་སང་ལ་ཞིག་ག་ནས་ཞུ་ཤད་པེ་ནེ་ཞིག་ག་ནས་ཚགས་ཤད་ད་སྡིག་པ་རེ་གུན་ཧད་པོ་ཆ་ན་མཉམ་པོ་དེ་ནས་པོ་ཀེཊ་མ་ནི་ཅན་དྲེ་ན་སྒྱིར་མོ་10་20་ཞིག་ཁུར་ཅེས་ཡོད་ད་མེད་ད་གང་བོ་རི་ག་མིག་མ་ཨ་མ་ལེ་མང་པོ་ཞིག་ག་དེ་ནས་བེང་ན་ཅིག་མང་ཉུང་ཞིག་རང་རང་འོ་ང་ཅི་སོང་ན་ང་རང་ཅིག་དེ་ནས་མི་ཚེ་གང་པོ་ཆུན་ཙ་ནས་པེ་ཕྲུ་གུའི་ཕི་ཡ་མི་ཚེ་བོ་པུ་ར་ཕྲུ་གུའི་ཕི་ཡ་བཏང་ད་ཆེན་མོ་སོང་དེ་ནས་ན་པེ་གཡོག་པོ་ཞིག་ཙོགས་ཤིག་ག་ན་ཁར་ཇི་ཅོ་ན་ཨ་ཅོ་ན་ཨི་ཅོ་ན་ཨ་ཅོ་དེ་ནས་རང་རང་ཐད་མཁན་རན་མཁན་ཅིག་མ་ནས་མེད། དེ་ནས་དེ་ཟ་ནའང་པེ་ཁོ་རང་ པེ་ནེ་ཙ་པིག་ཞིག་མ་ན་གོས་ས་མེད་ན་ཡང་ན་མག་པ་རེ་གོས་ཁན་ཅིག་ཡང་ན་ཕྲུ་གུ་རེ་གོས་ཁན་ཅིག་རང་རང་ནེ་ཅང་མེད། མི་ཚེ་གང་པོ་ནེ་ཕྲུ་གུ་སྲལ་ཅེས་དང་ཕྲུ་གུ་ཅོ་ཅེས་པོ་ཏེ་ནེ་ཕྲུ་གུ་ཨི་ཟུག་པེ་ཁོ་རང་གྲོད་པའི་ནང་ཁུར་ཏེ་འདུག་པེ་ནེ་མདུན་ན་པེ་ཟུམ་སྟེ་ཏེ་ཟུག་ཅོས་སེ་ཕྲུ་གུ་ལ་བརྟེན་ཏེ་ཟུག་ཤེས་ན་པེ་པུད། བདེན་པ་ཁོ་རང་ཏེ་ཟུག་བཀའ་དྲིན་ཅན་ནི་ཨ་མ་བོ་ཨིན་ན་མི་ཚེ་གཅིག་པོ་ཨིན་ན་མི་ཚེ་ཨ་མ་བོ་པེ་བཀའ་དྲིན་ཡང་ཡང་བསམ་སྟེ། ཏེ་མི་ཚེ་ཨ་མ་བོ་པེ་བཀའ་དྲིན་ཙམ་ཞིག་སྐྱང་ཙོགས་ས་སྐྱེ་བ་སྔན་མ་ནེ་སྔན་མའི་ཨ་མ་གུན་ནང་པེ་བཀའ་དྲིན་ཆེན་མོ་ཨིན། ད་ཏེ་ཨ་མ་གུན་ནི་བཀའ་དྲིན་མ་གསོ་ན་ཏེ་ནེ་མ་ནེ་འགྲིག་ཅེས་མེད་ར། མ་ནེ་ཡོང་ཅེས་མ་ནེ་མི་འདུག། ད་ཏེ་ཨ་མ་གུན་ནི་བཀའ་དྲིན་འཇལ་དགོས་འདུག། འི་སྐྱེ་བའི་ཨ་མ་བཀའ་དྲིན་ཨིན་ན་ཙོགས་ད་སྔན་མའི་སྐྱེ་བ་དཔེར་ན་ཨི་ཟུག་གི་ནོག་པ། ལོ་10འི་སྔ་ལ་མི་ཞིག་གི་རང་སྲོག་སྐྱོབ་སེ་ཡོད་ན་དེ་རིང་རང་སྲོག་སྐྱབས་ན། མི་10འི་སྔ་ལ་ལོ་10འི་སྔ་ལ་སྲོག་སྐྱབས་ཁན་བོ་ད་དྲག་ཨི་ཟུག་ཁག་ཅན་ཞིག་མ་སོང་། དེ་རིང་སྲོག་སྐྱབས་ཁན་བོ་ཁག་ཅན་སོང་ཟེར་ཏེ་མ་ནེ་ཡོང་ཅེས་མི་རུག་ག་ལེ། ཙོགས་སེ་ནོག་ག། ལོ་10འི་སྔ་ལ་སྲོག་སྐྱབས་ཁན་ནང་དེ་རིང་སྲོག་སྐྱབས་ཁན་གཉིས་ཀ་བཀའ་དྲིན་མ་ནེ་ཙོགས་སེ་ནོག་ག་ལེ། ཁོ་གཉིས་ཀའི་བཀའ་དྲིན་ཙོགས། ཁོ་གཉིས་ཀ་བཀའ་དྲིན་ཆེན་མོ། གཉིས་ཀ་སྲོག་སྐྱོབ་བཀའ་དྲིན་འདུག་ག་ལེ། འོ་ཏེ་ན་ཙོགས་ལ་ལོ་50འི་སྔ་ལ་ཡང་ང་ཏང་སྲོག་སྐྱབས་ཁན་ནང་འི་སྲོག་སྐྱབས་ཁན་གཉིས་ཀ་ཙོགས་ལེ། ལོ་20འི་སྔ་ལ་ཡང་ཇན་ཟིན་ད་གི་ད་མི་ཚེ་སོ་མ་ཞིག་བཏང་ཁན་ནང་ལོ་40འི་སྔ་ལ་མི་ཚེ་སོ་མ་ཞིག་བཏང་ཁན་ཙོགས། འོ་ཏེ་ན་ཙོགས་ལ་ལོ་མང་ཉུང་ངི་ཁྱད་པར་མ་ནེ་ཆ་མི་རུག་ག་ལེ། འོ་ཏེ་ཙོགས་ལ་འི་སྐྱེ་བའི་ཨ་མ་ནང་འི་སྐྱེ་བ་སྔན་མའི་ཨ་མ་གཉིས་ཀ་ལོ་བོའི་ནང་ཙ་པིག་ཞིག་ཕ་རག་སོང་ཀྱག། འོ་ཙ་པིག་ཞིག་སྔ་ལ་ང་ཏང་མི་ཚེ་སོ་མ་ཞིག་བཏང་ཀྱག། འི་ཨ་མའི་འི་ཟ་ནེ་མི་ཚེ་སོ་མ་ཞིག་བཏང་ཀྱག། ཨ་མའི་སྔ་ལ་ཁོ་རང་མི་ཚེ་གཅིག་ཁོ་རང་ང་ཏི་ཕི་ཡ་ལོད་ཀྱག། འི་ཨ་མའི་དག་ས་འི་མི་ཚེ་གཅིག་ཁོ་རང་བོ་ལོད་དེ་ནོག། དུས་པོ་ཙ་པིག་ཞིག་སྔ་ཕྱི་ཞིག་མ་ནེ་དྲིན་ཅན་པོ་པེ་སེམས་ཅན་ཐམས་ཅད་དྲིན་ཅན་ཨིན་ཀྱག། ད་ཐུགས་བསམ་ས་ལང་འི་སེམས་ཅན་ཐམས་ཅད་འི་དྲིན་ཅན་ནི་སེམས་ཅན་ཐམས་ཅད་པོ་དཔེར་ན་ཨ་མ་ནང་ཡོད་དེ་ཨ་མ་ལྟོགས་རི་ཡ་ཡོད་ན་ཨ་མ་ཏེ་ཟུག་ཡོད་ན་ཏེ་ནེ་རང་རང་ཁར་ཇི་ཞིམ་པོ་ཞིམ་པོ་ཁུར་ཏེ་ཨ་མ་ལྟོགས་རི་ཡ་ཡོད་ན་པེ་རང་རང་ཀ་ཟུག་ཟ་ཕོད་ཅིག། ཨ་མ་ཨ་ཟམ་པོ་ནི་རང་རང་ནང་ཡོད་དེ་པེ་ཟུར་མོ་པེ་ཚབས་ཆེན་ཞིག་ཡོངས་ཏེ་མ་ནེ་ཀེན་སར་ཝེན་སར་ཙོགས་སུ་ཏེ་ཟུག་ཞིག་ཡོད་ན་ཏེ་ནེ་རང་རང་ཨ་རམ་ཅོས་ཏེ་རྐང་པའི་རྐང་པ་ལྷག་སེ་ཊི་བི་ལྟ་སེ་ཀ་ཟུག་འདུག་ཕོད་ཅེས་ནོག། ཏེ་ཟུག་པད་ཁོ་རང་ཕོད་ཅེས་མེད་པ་སང་ཏེ་གུན་ནི་པེ་ཨ་མ་གུན་ནི་དྲིན་མ་ཆེན་མོ་ཨིན། ད་ཁོ་ནི་དྲིན་མ་འཇལ་ན་ད་མ་ནེ་ཡོང་ཅེས་མ་ནེ་མེད་ར། ད་ནམ་རྒྱུན་ནེ་ང་དམྱལ་བ་ཡི་དྭགས་དུད་འགྲོ་ཞིག་སྐྱེས་ན་ད་མ་ནེ་ང་རང་ཁག་མེད། ང་རང་ཅིག་ཅང་ཅོ་ཐབས་མེད་ན། ད་དག་ས་འི་ཟུག་དུས་བཟང་པོ་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཟེར་ཁན་བོ་ཐོབ། ཆོས་ཅོ་ན་ཅོ་ཅེས་སི་དུས་ཨིན། ཏོ་ཆོས་ཅོ་ན་ཅོ་ཉན་ཅེས་ཅན། ཐེག་པ་ཆེན་པོ་ཆོས་ནི་ཐོ་ཐེག་པ་ཆེན་པོ་ཆོས་ཉམས་ལེན་ཅོ་ན་ཅོ་ཉན་ཅེས་ཅན། ད་ང་ཏང་ཏེ་དྲིན་ཅན་ཨིན་ཁན་ནི་ཨ་བ་ཨ་མ་ཚང་མས་དེ་རིང་བཀའ་དྲིན་འཇལ་ན་དེ་རིང་འཇལ་ཅེས་སི་གོ་སྐབས་ཡོད་པོ་ག་ད་དག་ས་བཀའ་དྲིན་མ་འཇལ་ན་ནམ་འཇལ་ཨིན་ཟེར་ཏེ་ཁོ་ནི་བཀའ་དྲིན་གུན་བསམས་པ། ཏེ་ནེ་ཁོ་ནི་བཀའ་དྲིན་པོ་ཏན་ཏན་འཇལ་ཨིན་བསམ་ཁན་ནི་སེམས་པོ་ཤུགས་ཆེན་པོ་ཡོངས་པ། ཏེ་ད་ཁོ་ན་སྡིག་པ་རེ་ད་འཁོར་བའི་ནང་ཡོད་དེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཨ་མ་ཨིན། ད་ཏེ་གུན་ན་སྐྱིད་པོ་ཞིག་ཡོང་ན་བསམ་ཅེས་ལེ། སྙིང་ཁོང་རུས་པའི་གཏིང་ནེ་ཁོ་ན་སྐྱིད་པོ་ཞིག་བཏང་སྐྱིད་པོ་ཞིག་ཡོང་བཅུག་པས་ན་བསམ་པ་བསམ་པ། ཏེ་ནེ་ཁོང་པེ་ཁོ་རང་ད་ཁོང་པེ་ཁོང་ད་ཁོང་ནི་ཡོན་ཏན་བསམ་པ། ཏེ་ནེ་ཁོང་ནི་ཡོན་ཏན་བསམ་པ་ནང་མཉམ་པོ་ཏེ་ནེ་ཁོང་ནི་པེ་སྐྱིད་པོ་ཞིག་ཡོང་ན་ད་ཁོང་པེ་བཀའ་དྲིན་འདུག་རྒྱལ་ལ་ཟུག་འདུག། ཏེ་ནེ་ཁོང་ན་སྐྱིད་པོ་ཞིག་ཡོང་ན་བསམ་པའི་བསམ་པ། ཏེ་ནེ་ཁོང་ནི་སྡུག་བསྔལ་ནང་བྲལ་ཞིག་བསམ་པའི་བསམ་པ་སྐྱེ་དགོས་ཟེར། ཏེ་སྟིང་ནེ་སྡུག་བསྔལ་དང་བྲལ་ཞིག་བསམ་པའི་བསམ་པ། ད་སྡུག་བསྔལ་ལ་བྲལ་ཅེས་པོ་པེ་ཁོ་རང་འཁོར་བ་པེ་དམྱལ་བ་ཡི་དྭགས་དུད་འགྲོ་ལ་མི་པེ་ཁོ་རང་རང་འཐོམས་ཏེ་འཁོར་ཏེ་འཇིག་རྟེན་ནི་བྱ་བའི་ནང་པེ་འཁོར་ཏེ་དམྱལ་བ་ཡི་དྭགས་དུད་འགྲོ་གུན་ནི་ཁག་མེད་སྡུག་བསྔལ་ལ་རང་བཞིན་ནི་ན་ལ་གུན་ནི་པེ་བདེ་བ་སྐྱིད་པོའི་ནང་འཁོར་ཏེ་འདུག། འི་མི་གུན་ནི་ནང་ཡིན་ནང་པེ་འཇིག་རྟེན་ནི་བྱ་བའི་ནང་པུ་ར་འཁོར་ཏེ་འདུག། ད་དེ་རིང་ངས་ཅི་གཏོང་ཞིག་ཅོ་ན་མ་ནི་མ་ནི་ཉན་ཅེས་མི་འདུག། དག་ས་ང་གོ་སྐབས་འདུག། ད་ནི་སེམས་ཅན་ཐམས་ཅད་སྡུག་བསྔལ་ལ་ཐར་ཅེས་སི་ཕི་ཡ་ང་རང་ཅིག་ཅོ་ཨིན་བསམ་པའི་སེམས་ཤུགས་སྐྱེ་ཅེས་ལེ་ལྷག་བསམ་ཞུ་ནོག་པ། ད་དག་ས་ང་ཅོ་ཅེས་སི་ཅང་ནུས་པ་མི་རུག། ང་མ་མི་ཕལ་པ་ཞིག་དཀྱུས་མ་ཞིག་ང་རང་དོན་དག་གྲུབ་མ་ཡིན་ན་མ་སེམས་ཅན་ཐམས་ཅད་དེ་དོན་དག་པོ་ཀ་འགྲུབ་ཡིན། ང་རང་སྡུག་བསྔལ་སེལ་མ་ཡིན་ན་མ་སེམས་ཅན་ཐམས་ཅད་དེ་སྡུག་བསྔལ་པོ་ནི་ཀ་ནས་སེལ་ཡིན། ད་དེ་ཕི་ཡ་རང་རང་རྫོགས་པའི་སངས་རྒྱས་སི་གོ་འཕང་ཞིག་མ་ཐོབ་ན་ད་མ་ནི་ཡོང་ཅེས་མི་རུག། ད་མ་ནི་ཉན་ཅེས་མི་རུག། དེ་ཕི་ཡ་ང་རང་སངས་རྒྱས་སི་གོ་འཕང་ཞིག་ད་ནི་ཅི་ནས་ཀྱང་ཐོབ་བཅུག་ཡིན། ད་དེ་རིང་དུས་ཚོད་བཟང་པོ་མི་ལུས་བཟང་པོ། སངས་རྒྱས་སི་ཆོས་དང་མཇལ། དགེ་བའི་བཤེས་གཉེན་དང་མཇལ། སངས་རྒྱས་སི་ཆོས་ལ་དད་པ་ཡོད། ཅི་ཚང་མ་ཞིག་ཚང་སེ་འི་དུས་པོ་ཉེ་འཁོར་ལ་མ་ནེ་མ་ཏང་ང་སངས་རྒྱས་སི་གོ་འཕང་པོ་ཅི་ནས་ཀྱང་ཐོབ་བཅུག་གི་ན་ལ་བསམ་པའི་བསམ་པ་བོ་བྱང་ཆུབ་ཀྱི་སེམས་བསྐྱེད་ཟེར་ཁན་བོ་ནོག། ད་ཏེ་བོ་ཡང་ཡང་བསམ་ཤེས་པོ་ཏེ་ནི་བྱང་ཆུབ་ཀྱི་སེམས་བསྐྱེད་སྒོམ་ཟེར་ཁན་བོ་ཏེ་བོ་ནོག། ད་དེ་རིང་ཏེ་བོ་ཡིན་ཙུག་ལེ། ཤོད་ད་ལེ། ད་ཚིག་པོ་ཁོ་རང་ཅོས་ཏེ་ཞུས་ན་ཏེ་ནི་ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེས་ཅི་ཞིག་བྱ་ཟེར་ཏེ། ད་འི་ཟུག་གི་ནོག་ཡ་ལེ། ཚིག་དང་པོ་གཉིས་ཀའི་དོན་དག་པོ་རྡོག་རྡོག་བཤད་ན། ཚིག་དང་པོ་བོའི་ད་ཨ་མ་བོ། ད་ཨ་མ་བོ། ག་ཟུག་ཞིག་ཡིན་ཞུ་མཁན་པོ་ཚིག་དང་པོ་ཡིན་ནོག་ལེ། དེ་ནས་ད་རང་རང་གནས་སྟངས་པོ་དེ་ནི་ག་ཟུག་ཞིག་ཅོ་དགོས་ཤེས་ཡིན་ནོག་ཟེར་མཁན་པོ་རང་རང་དག་སའི་གནས་སྟངས་པོ་བསམ་དགོས་ཤེས་པོ་ནོག་ཨ་མ་ནང་འབྲེལ་ཏེ་ཚིག་གཉིས་པ་བོ། དེ་ནས་ཚིག་གསུམ་པ་བོ་བྱང་ཆུབ་ཀྱི་སེམས་པོ་ཅི་ཕི་ཡ་སྐྱེ་དགོས་ས་ཟེར་མཁན་པོའི་རྒྱུ་མཚན་པོ་ནོག་ལེ། ཚིག་གསུམ་པ་བོ། ཚིག་བཞི་པ་བོ་དེ་ནི་ལ་ཉམས་ལེན་ཁོ་རང་པོ་སོང་བ་ལེ། ད་ཚིག་དང་པོ་ཞི་ལོ། དེ་ནི་ཕ་མ་བོ་ག་ཟུག་ཞིག་ཡིན་ཟེར་མཁན་པོ། དེ་ནས་ཚིག་ཅི་ལོ་ཐོག་མེད་དུས་ནས་ཟེར། ཐོག་མེད་དུས་ནས་ཟེར་ན་སྐྱེ་བ་ཐོག་མ་མེད་པ་ནས། འཁོར་བ་ཐོག་མ་མེད་པའི་དུས་ནས། འཁོར་བ་ཟེར་མཁན་པོ་པེ་ཆགས་སི་དུས་ཤིག་མ་ནས་མེད་ཀྱག་མ་ནས་འཁོར་བ་ཞིག་ཡོད་ཕྱིན་ཆད་ལ་འཁོར་བ་ཞིག་ཡོད་པ་ནས་ཕར་ལ་པེ་ང་ཏང་ཨ་མ་ཞིག་བཅོ་ཡིན་ཡོང་མཁན་མ་ནས་མུ་མ་ནས་མཐའ་མ་ནས་མེད་ད་མཚམས་མ་ནས་མེད་ད་ལ་ཨ་མ་ཞིག་བཅོ་ཡིན་ཡོང་མཁན་ནས། དེ་ཐོག་མེད་དུས་ནས་ཟེར་ན་མ་དུས་ཐོག་མ་མེད་པ་ནས་ཟེར་ཏེ་ཧ་ལ། ཨི་མགོ་མ་ནས་མེད་མཁན་ཐོག་མ་ཟེར་ན་མགོ། ཨི་མགོ་ཡིན་ནོག་ཨི་ཀ་ནས་ཕར་ལ་ཡོངས་ཀྱག་ཟེར་མཁན་ནས་མ་ནས་མེད་མཁན་ནས། ཐོག་མེད་དུས་ནས་དེ་ཟུག་དུས་ཤིག་ནས་ཕར་ལ། བདག་ལ་བརྩེ་བ་ཅན། བདག་ལ་ཟེར་ན་ང་ཏང་ང་། བརྩེ་བ་ཅན་ཟེར་ན་པེ་བརྩེ་བའི་བཀའ་དྲིན་ནས་བསྐྱངས་མཁན་འདུག་ག་ལེ། པེ་ང་པེ་རྒྱལ་ལ་ཅོ་མཁན། བརྩེ་བ་ཅོ་མཁན། འོ་དེར་བྱམས་སྙིང་རྗེ་གི་བཀའ་དྲིན་ནས་བསྐྱངས་མཁན་ནི། མ་རྣམས་ཟེར་ན་དེ་ཨ་མ་གྱུར་མཁན་ཀུན་ཟེར་དོ་ནོག་མ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀུན་ཟེར་དོ་ནོག་སྡུག་ན་ཟེར་ན་དེ་ནི་ཁོང་འཁོར་བའི་ནང་སྡུག་བསྔལ་ཡོད་ན་ཁོང་འཁོར་བའི་ནང་སྡུག་པོ་མྱོང་སོ་ཡོད་ན། དེ་ནི་ཁོའི་སྡུག་བསྔལ་ན་མནར་ཡོད་ན་དེ་ནི་རང་བདེ་ཅི་ཞིག་དེ་ནི་ང་སྐྱིད་པོ་བྱུང་སྟེ་ང་གཅིག་པོ་ཐར་བ་ཞིག་ཐོབ་སྟེ་དེ་ནི་ཅི་སྐྱོན་ཟེར་ཏེ། ཨ་ཕ་ཨ་མ་གཉིས་ཀ་ཀེན་སར་ཡོངས་ཏེ་དེ་ནི་ང་ན་ཨ་རམ་ཅོས་ཏེ་འདུག་ཊི་བི་བལྟས་འདུག་ཅེས་ཞིག་ག་ནས་ཡོད་ཀྱག་ང་ན་ཨ་རམ་ཅོས་ཏེ་ད་ནི་ང་པེ་ནེ་གི་ས་ག་ཆ་ཏེ་འདུག་ཅེས་ཞིག་ག་ནས་ཡོད་ཀྱག་འདུག་ཧ། ང་ཏང་འཁོར་བ་ཐོག་མ་མེད་པ་ནས་ང་ཏང་ཨ་མ་ཅོས་ཏེ་ང་ཏང་བཀའ་དྲིན་ནས་བསྐྱངས་ཏེ་དེ་སེམས་ཅན་ཀུན་ན་དེ་རིང་སྡུག་བསྔལ་ལས་མནར་ཏེ་སྡུག་བསྔལ་ཡོད་ན། དེ་དུས་པའི་ཀ་ང་དེ་སྡུག་བསྔལ་སེལ་ཅེས་སི་ནུས་པ་ཡོད་ན་ད་ཉེ་རང་ཌོག་ཊར་ཞིག་ཡིན་མཁན་ཅོས་ཉེ་རང་ཀེན་སར་ཟུར་མོ་མེད་མཁན་ཅོས་ཅེས་སི་ཌོག་ཊར་ཞིག་ཡིན་ན། ཡང་ན་དེ་ཟུག་ཞིག་དེ་རང་རང་ཉན་ཅེས་ཞིག་ཡོད་ན་དེ་ནས་ཨ་ཕ་མ་སྐ་ཀེན་སར་ད་ཉན་ཅེས་ཡོད་ན་ད་རུང་མ་ནས་མ་ཅོ་འདུག་ན་མ་མི་འདྲ་ཞིག་མི་ར་ལེ། འོ་དེ་ཟུག་ཞིག་སོང་ད་སོང་ཐོས་དོ་ནོག་ད་ང་ཏང་གནས་སྟངས་པོ་གལ་ཏེ་ཆོས་ཉམས་ལེན་མ་མཛད་ན། ཐོག་མེད་དུས་ནས་བདག་ལ་བརྩེ་བ་ཅོ་མཁན་ཀུན་ནི་ཨ་མ་ཀུན་ན་སྡུག་པོ་ཡོང་ན་དེ་ནི་ང་སྐྱིད་པོ་ཡོང་སེ་ཅི་ཞིག་བྱ་ཟེར་ནི་ཅི་བྱོན་ང་སྐྱིད་པོ་ཡོང་སེ་ཟེར་མཁན་པོ་ཟེར་དོ་ནོག་ལེ། དུས་ཁོ་རང་ཨི་ནས་ཕར་ལ་འགོ་བཙུགས་ཀྱག་ཟེར་མཁན་མ་ནས་མེད་མཁན་ནི་དེ་དུས་ནས་ཕར་ལ་ཐོག་མ་མེད་པའི་དུས་ནས། དེ་ནས་རང་རང་བརྩེ་བ་ཅོ་མཁན་ནི་ཨ་མ་ཀུན་ན་སྡུག་བསྔལ་ཡོང་ན་ཕ་མ་འགྲོ་བ་རིགས་དྲུག་སེམས་ཅན་ཐམས་ཅད་སྡུག་བསྔལ་འཁོར་བའི་སྡུག་བསྔལ་ན་ཡོད་ན་དེ་ང་སྐྱིད་པོ་དེ་ག་ནས་ཐར་བ་ཐོབ་ཟེར་ནི་ཅི་བྱོན་ཟེར་མཁན་པོ་ཟེར་དོ་ནོག་ལེ། དེ་ཕྱིར་དེ་བོ་གསུངས་པ་སང་ཟེར་དོ་ནོག་མཐའ་ཡས་སེམས་ཅན་བསྒྲལ་བྱའི་ཕྱིར་ཟེར་ཏེ། མཐའ་ཡས་ཟེར་ན་མ་མཐའ་མ་ནས་མེད་མཁན། འདུག་ལ་མཐའ་མེད་མཐའ་མ་ནས་མེད་མཁན། ཨི་ཟོ་ཅིག་ཡོད་ཀྱག་ཨི་ཟོ་ཅིག་གྲངས་ཀ་ཨི་ཟོ་ཅིག་ཡོད་ཀྱག་ཨི་ཟོ་ཅིག་ཡོད་ཀྱག་ཟེར་ཏེ་མཐའ་མ་མ་ནས་རྩིས་ཚར་ཅེས་མ་ནས་མེད་མཁན་ནི་སེམས་ཅན། སེམས་ཅན་གྲངས་མེད་ཟེར་ར་ཙོགས་ཟེར་ནོག་ལ་གྲངས་ཀ་མ་ནས་མེད་མཁན་ཟེར་ར་ཙོགས་ཟེར་ནོག་མཐའ་ཡས་སེམས་ཅན་བསྒྲལ་བྱའི་ཕྱིར་ཟེར་ཏེ་མཐའ་ཡས་སེམས་ཅན་སྡུག་བསྔལ་ལས་ན་ཡོད་མཁན་ནི་མཐའ་ཡས་པའི་སེམས་ཅན་ཀུན་སྡུག་བསྔལ་ལས་འཁོར་བའི་རྒྱ་མཚོའི་སྡུག་བསྔལ་ལས་ནང་ནས་ཐར་ཅེས་སི་ཕི་ཡ་ཟེར་དང་བསྒྲལ་ཅེས་སི་ཕྱིར་ཟེར་ན་ཕི་ཡ་དེ་བའི་ཕི་ཡ། དེ་ནི་བྱང་ཆུབ་ཀྱི་སེམས་ཀྱི་བྱང་ཆུབ་ཟེར་ན་བྱང་ཆུབ་ཟེར་ན་སངས་རྒྱས། སེམས་ཟེར་ན་བྱང་ཆུབ་ཀྱི་སེམས་བསྐྱེད་ཟེར་ན། སེམས་བསྐྱེད་ཟེར་ན་སེམས་བསྐྱེད་ཅེས་པོ་དེ་བ་བྱང་ཆུབ་ཀྱི་སེམས་བསྐྱེད་ཞུས་ཏེ་ནོག་ཞུ་ན། དེའི་སེམས་པོས་སངས་རྒྱས་སི་གོ་འཕང་པོ་ཐོབ་ན་བསམ་མཁན་ནི་སེམས་པོ་ཟེར་དོ་ནོག་སངས་རྒྱས་སི་གོ་འཕང་པོ་ཐོབ་ན་བསམ་ཅི་ཕི་ཡ་ཟེར་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་བཅུག་ཅེས་སི་ཕི་ཡ། དེ་ནས་སངས་རྒྱས་སི་གོ་འཕང་ཐོབ་ན་ཟེར་མཁན་ནི་རང་རང་གཅིག་པོ་མ་བསམ་མཁན་ནི་སེམས་པོ་སོང་པ་སང་སེམས་བསྐྱེད་ཟེར་དོ་ནོག་བྱང་ཆུབ་ཐོབ་ཅེས་སི་འདོད་པ་ཡོད་མཁན་ནི་སེམས་དེའང་རང་རང་གཅིག་པོ་མ་བསམ་མཁན་ནི་རྒྱ་བསྐྱེད་མཁན་ནི་སེམས་པོ་ཟེར་དོ་ནོག་སེམས་བསྐྱེད། དེ་དེ་ཟུག་སེམས་བསྐྱེད་པོ་དེ་ནི་ཐོབ་ན་བསམ་པའི་སེམས་པའོ་ཡང་ཡང་སྒོམ་ཅེས་ཡང་ཡང་སྐྱེ་བཅུག་ཅེས་པོ། དེ་ནི་ང་ཏང་རྒྱལ་སྲས་ལག་ལེན་ཡིན་ཟེར་དོ་ནོག་དེ་བོ་ཅི་ཕི་ཡ་ཟེར་ན། ང་ཏང་པའི་བཀའ་དྲིན་ཤིན་ཏུ་ཆེ་བའི་ཕ་མ་ཀུན་སྡུག་བསྔལ་ཡོང་ན་དེ་ནི་ང་གཅིག་པོ་བདེ་བ་ཡོང་སེ་ཅང་ཕན་ཐོགས་མི་རུག་དེ་ནི་ང་གཅིག་པོའི་བདེ་བ་མ་ནས་མ་ལྟ་དེ་ནི་སེམས་ཅན་ཐམས་ཅད་འཁོར་བ་ནས་ཐར་ཅེས་སི་ཕི་ཡ། དེ་ནི་དེ་བོའི་ཕི་ཡ་སངས་རྒྱས་སི་གོ་འཕང་ཅིག་ཅི་ནས་ཀྱང་ཐོབ་དགོས་ཟུག་དེ་ནི་སངས་རྒྱས་སི་གོ་འཕང་པོ་ཐོབ་ན་དེ་ནི་ང་ཏང་སེམས་ཅན་ཐམས་ཅད་དེ་སྡུག་བསྔལ་པོ་བསྒྲལ་ཉན་ཅེས་ཤིག་འདུག་མ་ནས་དག་ས་ང་ཅང་ཉན་ཅེས་ཤིག་མི་རུག་ག་ལ་བསམ་སྟེ་དེ་ནི་ང་སངས་རྒྱས་སི་གོ་འཕང་པོ་ཅི་ནས་ཀྱང་མེད་ཁ་མེད་ཐོབ་དགོས་ཤིག་འདུག་ག་ལ་བསམ་པའི་བསམ་པའོ། དེ་ནི་དེ་རིང་གི་ཉམས་ལེན་པོ་རྒྱུད་དུ་ནོ་རྒྱལ་སྲས་ལག་ལེན་ཡིན་ཟེར་གྱི་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་ལག་ལེན་ནང་དེ་ཟུག་མཛད་ད་ནོག་དེ་ནི་ང་ཏང་དེ་ནི་ཉེ་ཞའང་ལག་ལེན་པོ་དེ་ཟུག་མཛད་ཟེར་ཏེ་ཞུས་སུ་ནོག་འོ་དེ་ཟུག་གི་དེ་རིང་དེ་ན་ཡིན་ཀྱང་ཇུ་ཚང་ན་ཇུ་ལེ། ད་ཡང་མང་པོ་ཞིག་བྱང་ཆུབ་ཀྱི་སེམས་ཟེར་མཁན་དེ་སྐོར་ལ་མ་ནི་ཁོ་རང་བྱང་ཆུབ་ཀྱི་སེམས་ག་ཟུག་གི་ རྒྱུད་ལ་སྐྱེ་ཅེས་ཏེ་དེ་ནི་བྱང་ཆུབ་སེམས་རྒྱུད་ལ་སྐྱེ་བའི་དེ་ནི་རྐྱེན་བཞི་སྟོབས་ལྔ་ཟེར་ཙོགས་རྒྱུ་ལྔ་ཟེར་ཙོགས་སྟོབས་ལྔ་ད་དེ་ཚོ་མ་ནི་མང་པོ་ཡོང་ཅིང་ད་མང་སྟེ་མང་སྟེ་དེ་ཡང་དེ་ཚོ་མ་ནི་ཆ་ག་ཆོག་ཟེར་ན་མ་ནི་མིང་ངི་རྣམ་གྲངས་པོ་མང་པོ་ཟེར་ཅེས་ཤིག་མ་ནི་ཡང་ཁ་གྲངས་ཁ་གྲངས་ཉམས་ལེན་པོ་བ་ཁ་གྲངས་ཁ་གྲངས་ཐུགས་བསམ་སལ་སྟངས་པོ་བ་ཡང་ན་ད་ལས་དང་པོ་བ་ཞིག་ག་ཡང་དེའུ་ག་ཟུག་ཞིག་ག་ཟུག་ཞིག་ཆད་ང་ད་ད་ཞིག་ཧ་ཡིག་མ་གོ། ད་ཅི་ནང་ནི་ལ་མོ་ཞིག་ཅོས་སེ་མདོར་བསྡུས་ཤིག་ག་མི་ལ་ཞུས་ཀ་ན་ཨ་བི་ལེ་མེ་མེ་ལེ་ཞིག་གང་ཅིག་ས་ནང་ཅིག་ས་བི་ཞིག་དོན་དག་པོ་ཨི་ཟུག་ཞིག་ཡིན་ཅི་ར་ཧ་ལ་བསམ་པའི་བསམ་པ་ཞིག་སྐྱེ་ཅེས་མ་མཐའ་ལ་ཡང་དེ་ནི་ཁོ་རང་འཆི་བ་མི་རྟག་པ་ནམ་ཅི་ཡོད་མ་ནི་པ་ཏ་མེད་མཁན་ཅིག་ནོག་གསུངས་པ་སང་མ་ནི་མང་པོ་ཞིག་ཞུ་འདུག་གོ་ཙང་ཙ་པིག་ཞིག་ཡོད་ནང་ཡོད་མཁན་པོ་ཙ་པིག་ཞིག་གསལ་པོ་ཞིག་སེམས་མི་ན་ཤར་ཅེས་ཡོད་མཁན་ཅིག་པེད་ཁོ་རང་ག་ཟུག་ཞིག་ཅི་ཞིག་ཆ་ནང་ཞིག་འདུག་ག་ཟུག་ཞིག་ཤར་ནང་སེམས་མི་ན་ཉམས་ལེན་ནི་ཚུལ་ལ་སེམས་མི་ན་འཁོར་ཅེས་ཡོད་མཁན་ཅིག་ཨི་ཚིག་པོ་དོན་ན་མཉམ་པོ་སེམས་མི་ན་འཁོར་ཅེས་ཡོད་མཁན་ཅིག་ཅོས་ཏེ་མདོར་བསྡུས་ཞིག་ཅོས་ཏེ་ཞུ་མཁན་ཅོས་ཏེ་དེ་ནང་མཉམ་པོ་དེ་རིང་པོ་རིན་ཐུགས་རྗེ་ཆེ། ཚང་མ་ལ་ཇུ་ལེ།